ད་ཨི་བོ་ངའི་གལ་ཏི་ཅིག་ཨིན། ཀ་བོ་ངའི་ཟིན་ཕྲུ་གུ་ན་ཨི་ཧ་སེ་སིག་ལོ། कि ངའི་ཨི་ཟུག་ཨོབ་ཤ་ནལ་ཅུས་ཅོས་པིན་ཀ་ན་ང་གའི་ཌེན་སི་མ་ནེ་རྒྱལ་ལེགས་མེད་པིན། ནང་ཡ་མ་ཊི་རི་ཡལ་ནི་མིལ་ཏེ། ཏོ་ཏེ་ཕི་ཡ་ཙམ་ཞིག་རྒྱལ་ལ་པར་ཕོརམ་ཅོ་ན་ང་འོ་ཏེ་ཨའུཊ་པུཊ་པོ་མང་ཁན་ཅིག་ཡོངས། ཏེ་ཕི་ཡ་ཨ་གར་ཨབ་ཅུས་ཀར་རེ་ཧོ། ཨི་ཟུག་ཅ་ལག་ཅིག་ཅུས་ཅོས། ཨི་ཟུག་ཨོབ་ཤ་ནལ་ཅིག་རི་སརཆ་ཅོས་ཏེ་ཅུས་ཅོས། ཀ་བོ་ན་མ་ཊི་རི་ཡལ་མ་རྒྱལ་ལ་ཐོབ་པིན་ཁོ་ཡ་གའི་ཌེན་སི་མ་རྒྱལ་ལ་ཐོབ་པིན་ཝ་ཧ་སྐོར་ཀར་སག་ཏེ་ཧོ། ཏེ་བོ་རྒྱལ་ལ་ཅོས་ཏེ་ཅུས་ཅོས་ཡ་ལེ། གཟའ་སྤེན་པའི་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། གཟིགས་མོ་པ་ལྷན་རྒྱས། ང་ཏང་ཡ་ལ་དྭགས་སི་ཁ་དཔེ་ཞུ་ན་ཏེ་ནེ་ཨ་མའི་བུ་ལ་ཡོན་ཏན་ཡོད་ན་དགའ་ལྡན་ཁྲི་ཡ་བདག་པོ་མེད་ཞུ་འ་ནོག། ཨིན་ནའང་དེ་རིང་ངས་ཏེ་བོ་ཞུ་ཅེས་རག། ཨ་མའི་བུ་མོ་ཡོན་ཏན་ཡོད་ན་ཏེ་ནེ་དཔོན་པོའི་གོ་སའང་བདག་པོ་མེད་ཞུས་ཏེ་ཡོང་ལེ། སྐྱོད་པ་སང་ཏེ་ནེ་ཉེ་ཞ་ཐུགས་རྒྱུས་ཡོད་འགྲོ། ཏེ་ནེ་དེ་རིང་ང་ཏང་གཟའ་སྤེན་པའི་སྒྲིག་རིམ་མི་ཁག་108པའི་ནང་ཀོ་ཏེ་ནེ་ཉེ་ཐུབ་ང་ཏང་ UPSC ནང་ཀོ་མཐར་སྐྱེལ་ལུས་མཁན་ཏེ་ནེ་ང་ཏང་རང་ངི་ལ་དྭགས་སི་ཏེ་ནེ་ཨ་མའི་བུ་མོ་ཞིག་དཔའ་མོ་ཞིག་ཏེ་ནེ་རིག་འཛིན་དབང་མོ་ལེ་ཡ་ང་ཞའི་སི་ཊུ་ཌི་ཡོ་ནང་སྐྱོད་ཞུས་ཏེ་ཡོད། ཏེ་ནེ་གོ་མ་ལ་ད་རིག་འཛིན་དབང་མོ་ལེ་ཉེ་རང་ང་ཞ་ཧི་མ་ལ་ཡན་ལ་གུན་ནི་ཚོགས་མི་ཚང་མས་ཏེ་ལ་དྭགས་སི་མི་མང་ཚང་མའི་ཚབ་ཞུས་ཏེ་ཉེ་རང་བཀྲ་ཤིས་བདེ་ལེགས་ཞུ་ནོག་ལེ། ཏེ་ནེ་ཏེ་ནང་ཉམ་པོ་ཉམ་པོ་ཉེ་རང་ང་ཞའི་སྒྲིག་རིམ་ནང་དགའ་བསུ་ཞུ་ཇུ་ལེ། ཀ་ས་ཇུ་ལེ། ཏེ་ནེ་རིག་འཛིན་དབང་མོ་ལེ་ཏེ་ནེ་དེ་རིང་ང་ཏང་ཨི་སྒྲིག་རིམ་མི་ནང་ཀོ་ཉེ་རང་ཏེ་ནེ་ UPSC རྒྱུགས་པོ་མཐར་སྐྱེལ་ལུས་ལུས་ཚག་པའི་ཉེ་རང་ཙམ་ཅིག་ཏེ་རྒྱབ་ལྗོངས་སེ་ཉེ་རང་ཙམ་ཅིག་ཉེ་རང་བརྩོན་འགྲུས་ཡོད་འགྲོ། ཉེ་རང་ཏེ་ནེ་སློབ་སྦྱོང་གུན་ནི་སྐོར་གུན་ཏེ་ནེ་ང་ཏང་བོར་ནོག་ལེ། ཏེ་ནེ་ཚང་མ་ཚང་སྔོན་ལ་ད་ཏེ་ནེ་ཉེ་རང་ངི་སྐོར་གུན་ཉེ་རང་ངི་སློབ་སྦྱོང་གུན་ནི་སྐོར་གུན་ང་ཞའི་གཟིགས་མོ་པ་ལྷན་རྒྱས་སི་དོན་ལ་བོར་མཛད་ནོག་ལེ། ཀ་ས་ལེ། ཚང་མ་ལ་གོ་མ་ད་ཇུ་ལེ། ངའི་མིང་རིག་འཛིན་དབང་མོ་ཡ་ལེ། ང་ཨི་ཀ་གོ་མ་སྐུ་ལིང་བོ་ལ་དྭགས་པབ་ལིག་སྐུལ་ནེ་ 10th ཚུགས་པའི་ལ་དྭགས་སྐུལ་ནེ་ཡོད་པིན་ཡ་ལེ། ཏེ་སྟིང་ནེ་ང་ 10th སྟིང་ནེ་ལྡི་ལི་ཡ་སོང་པིན་ཡ་ལེ། ཏེ་ཀ་ 10th, 11th, 12th བོ་ངས་ལྡི་ལི་ནེ་ཅོས་ཏེ། And after that ངའི་གྲེ་ཇུ་ཨེ་ཤན་ནང་པོསྟ་གྲེ་ཇུ་ཨེ་ཤན་བོ་ལྡི་ལི་ཡུ་ནི་ཝར་སི་ཊི་ནེ་ལུས་ཡ་ལེ། ཏེ་བོ་ཨརཐ་སའེན་སེས་ནང་ཇི་ཡོ་ལོ་ཇི་ནང་ཡོད་པིན་སོ་ལེ། འོ་ཏེ་སྟིང་ནེ་ངའི་ UPSC ཇར་ནི་བོ་ཤུ་རུ་ཅོས་པིན་སོ་ལེ། 2018 ནང་ངའི་ཀོ་ཅིང་བོ་ཅོས་ཏེ་པིན། ཏེ་བོ་ around beginning of 2019 ང་ཚར་ཡ་ལེ། ཏེ་སྟིང་ནེ་ང་ཁམས་པ་ལོག་སོང་སྟེ་པིན་ཡ་ལེ། 2020 ནེ་ཕར་ལ་ཀོན་སོ་ལི་ཌེ་ཊེཌ་ཀོ་ཝིཌ་ཊའིམ་མི་ཀ་ང་ཏང་ཚང་མ་ཁམས་པ་ང་ཅིག་གོ་ནེ། ཏེ་ནེ་ང་ནང་ང་ཝེསྟ་སིའང་ཀོ་རན་ཊིན་ནང་ཡོད་པིན། ཏེ་ནེ་ཕར་ལ་ངས་ཀོན་སོ་ལི་ཌེ་ཊེཌ་ད་ཤུ་རུ་ཅོ་ཨིན་སམ་སྟེ་ 20 ཨ་ཊེམཔ་བོ་མ་ཏང་ང་ཏེ་ནེ་ 21 ནེ་ཨ་ཊེམཔ་ནེ་ཕར་ལ་ད་ངའི་ཨ་ཊེམཔ་ཤུ་རུ་སོང་ཡ་ལེ། ཏུག་ཤ་འོ་ཙོགས་ལ་གོ་ཟུག་སོང་ཏེ་ལེ། ཀ་ས། ཀ་ས་ཀ་ས། ཀ་ས་རིག་འཛིན་དབང་མོ་ལེ། ཏེ་ནེ་ད་ང་ཏང་ཨིན་ན་ UPSC རྒྱུགས་པོ་ནང་འབྲེལ་ཏེ་ཏེ་ནེ་ཉེ་རང་དོན་ལ་དྲི་བ་ཁ་ཅིག་བོར་ནོག་ལེ། ཏེ་ནེ་ཚང་མ་སང་སྔོན་ལ་ད་ཏེ་ན་ཞུ་ཅེས་རག་འོང་ལེ། ད་མི་སུ་ཞིག་ཨིན་ནའང་ཏེ་ནེ་རང་རང་ངི་མི་ཚེ་ནང་ཀོ་ཅི་ཏོང་ཅིག་ཅོ་ཅེས་སི་འདོད་པ་བོར་ནོག་འོང་ལེ། སྐྱོད་པ་སང་ཏེ་ནེ་ཉེ་རང་ངི་ད་ UPSC རྒྱུགས་པོ་ངས་ཏང་སྟེ་ནང་ཏེ་ནེ་ངས་རྒྱ་གར་རི་སྤྱི་ཚོགས་ལ་ཞབས་ཕྱི་ཞུ་ཨིན་སམ་ཁན་ནི་བསམ་པ་བོ་ཡ་ཐུགས་བསམ་བོ་ནམ་ཅིག་འཁོར་ཡང་ཉེ་རང་ཁྱེར་ཏེ་ནང་ཏེ་ནེ་ཨིན་ན་རང་ཅི་ཅོ་ཨིན་སམ་ཏེ་བོའི་སྐོར་ལ་ཅི་མོལ་ལ་ནོག་ལེ། ཀ་ས་ལེ། ད་སྤྱི་ཚོགས་པོ་ཟེར་ན་གོ་མ་ད་ཏེ་ཟུག་ཞིག་མེད་པིན་ཡ་ལེ་ཨོ་རི་ཡེན་ཊེ་ཤན། ཀོ་ལེཇ་ནང་ཡོད་དུས་ཅིག་ང་ཨརཐ་སའེན་སེས་ང་རང་སབ་ཇེཀ་ཁུར་ཨིན་ན་ད་ཨ་གི་རི་སརཆ་ཅོ་ཨིན། ཏེ་ནེ་ང་ཏེ་ནང་ཏེ་པྲོ་ཕེ་སར་ཤིབ་ཙོགས་ཤིག་ནེ་ནེན་སམ་ཨིན་ན་ཡོད་པིན་ཡ་ལེ། ལེ་ཀིན་ second year of college ནང་ང་ལ་དྭགས་སི་ཊུ་ཌེནཊས་ཡུ་ནི་ཡན་ནི་མེམ་བར་ཨིན་པིན་སོ་ལེ། ཀ་བོ་ཡོད་ང་ཏི་སི་ཊུ་ཌེནཊས་ཡུ་ནི་ཡན་ཟེར་ཁན་བོ་ལྡི་ལི། ཏེ་ནང་ང་ཀལ་ཅར་སེ་ཀྲེ་ཊ་རི་ཙོགས་ལ་ལས་ཅོས་པིན་ཡ་ལེ་ལོ་གཅིག། འོ་ཏེ་ཡེ་རེ་ནང་ང་པོ་ལི་ཊི་ཤནས་ནང་བིའུ་རོ་ཀྲེ་ཊས་མང་པོ་ཐུག་སོང་ལེ། ཁོ་ནི་ལས་པོ་ཏེ་ཊའིམ་མི་ཀ་ཐོང་ཅིག་པོ་ནི་ང་ཏང་པཱར་ཊ་གཉིས་ཡོང་དུག་པ་ཧ་ལ་ལེ། ཅིག་ཅིག་ཨིན་ནོག་ཀི་གལ་ཏེ་ང་ཏང་སོ་སའི་ཊི་ནང་ལས་ཅོ་ཅེས་ཨིན་ན་ཡ་ཏོ་ཨབ་ཨེག་ཊི་ཝིསཊ་ཙོགས་ཤིག་ཅོ་ཅེས་ཤིག། ཡང་ཅིག་ཅིག་ཡོང་དུག་ཀི་ཡ་ཨབ་པྲོབ་ལེམ་སོལ་ཝར་སའིཌ་ཀ་ཡོད་ཅེས་པོ། ད་སི་ཊུ་ཌེནཊས་ཡུ་ནི་ཡན་ནང་ཡོད་དེ་ཡོད་པིན་ཀི་པྲོབ་ལེམ་ཡོད་ན་ང་ཏང་ཨེག་ཊི་ཝིསཊ་ཙོགས་ཤིག་ཟེར་ནོག་ཕ་གི་ཡུ་མི་རུག་ཡུ་མི་རུག་ཡུ་ཅོ་གོས་ནོག་ཧ་ལ། Which is very good, okay, ཧ་ལ། ཏེ་བོ་ཏེ་པཱར་ཊ་པོ་ངས་ཨེགས་པི་རི་ཡེནས་ཅོས་ཏེ་ནོག་སི་ཊུ་ཌེནཊས་ཡུ་ནི་ཡན་ཅོ། पर आ पार्ट पो जब ང་ཐོང་कि अच्छा, अगर आप ब्यूरोक्रेसी में हो या फिर पॉलिटिक्स में हो, ते टाइम में का ཉེ་རང་པྲོབ་ལེམ་སོལ་ཅོ་ཉན་དུག། एक्चुअली आपको एक ऐसा अथॉरिटी दिया जाता है, ཀ་ནེ་ཉེ་རང་འོ་ཏེ་ཅི་རང་ནོ་ལེཇ་ཡ་ཕིར་རང་པཱར་བོ་ཡུས་ཅོས་ཏེ་ཀ་པྲོབ་ལེམ་སོ་སའི་ཊི་ནང་ཡོད། ཏེ་བོ་ཉེ་རང་ལྡེ་མོ་ཞིག་སོལ་ཅོ་ཅེས་སི་ཨོ་ཐོ་རི་ཊི་ཡོད་ན། That's great. ཏེ་ང་འོ་ཏེ་ཀ་ནེ་ཕརསྟ་ཨི་ཟུག་པོ་ཡོང་ཅེས་མ་ན་ལེ་ཀི་ཨི་ཇོབ་པོ་ལྡེ་མིག་དུག་ཟེར་ཁན་བོ་སྟ་ཅེས་རག་ཧ་ལ་ཀག་ཤིག་ཀག་ཤིག་ཉན་ནོག། ཏེ་སྟིང་ནེ་སི་ཝིལ་སར་ཝི་སེས་ཧ་ལྡི་ལི་ཡུ་ནི་ཝར་སི་ཊི་ནང་ད་བོཧོད་ཕེ་མས་ཨིན་ནོག། ཏེ་ནང་ཏེ་ཙམ་ཞིག་བསམ་པའི་མ་ཏང་པིན་བཊ་འོ་ཏེ་ཟ་ནེ་ང་གོ་མེག་དུག་ཤོངས་ཀི་देख सकते हैं ཙོགས་ཤིག་ཡོང་ཅེས་མ་ན་ལེ། ཏེ་ན་ཕི་ངས་ 17 ཅབ་མ་སི་ཊར་སི་སྟིང་ནེ་ངས་བསམ་པ་ཏང་སྟེ་ཡོད་པིན་ཀི་ལྟས་ཏེ་ཨིན། གོ་མ་ད་དེའོ་མེད་པིན་ཀི་ཀར་ན་ཧེ། གོ་མ་དེ་ཀི་སྟ་སྟ་ཨིན་ཙམ་ཞིག་དཀགས་པོ་དུག་ཉན་ན་མི་ཉན་ཅི་པ་ད། པར་ཀ་ཟུག་ཤ་ང་ཁམས་པ་ལེབ་ཀོ་བིཌ་སྟིང་ནེ་བེ་ས་ང་ཏང་ཚང་མ་ནང་བཞུགས་སྟེ་ནོག་ཧ་ལ། ཏེ་ངེ་སམ་ཀི་ཀ་ཟུག་ང་སིལ་ལེན་སོང་སིལ་ལེན་སོང་མ་ང་ལ་བདེ་མོ་ཚོར་ལེན་སོང་ང་ཡུ། ཏེ་ངེ་སམ་ཀི་ཧ་ཨབ་ཡེ་ཧེ། ཡུ་ང་རི་ཕི་ཡ་ཨིན་དག། ནང་སོ་སའི་ཊི་ནང་ང་ལའང་མང་པོ་ལ་སི་ནང་ངི་ཨི་མ་མ་ལྟ་སྟེ་པིན་ང་ཀ་ར་ཁྲོ་དོག་ཅུང་ཨིན་བོ་སོ་སའི་ཊི་ནང་རག་པིན་སོ་ལེ་ལས་པོ་ཅི་ནང་ཀོག་ཤ་ཨིན་ན། ཏེ་ཕའི་ནལ་ལི་ཏེ་ཟུག་པོ་ཐོབ་ཁན་ཙོགས་ཤིག་པ་ཏེ་པར་པོས་པོ་ཀི་okay, now this is what suits me, I think. ཏོ་ང་ཡུ་ཅུང་ཨིན་རག་ཟེར་ཁན་བོ་ལེ། ཀ་ས། རིག་འཛིན་ལ་མོ་ལེ་ཏེ་ནེ་དང་ད་ང་ཏང་ UPSC རྒྱུགས་སེ་གྲུབ་འབྲས་བི་ཡང་ཅིག་ད་ཏེ་ནེ་མི་ཚང་མས་ཏེ་ནེ་ཉེ་རང་མ་ཤ་བ་ཤི་ཏང་ཤ་འོང་ལ་བཀྲ་ཤིས་བདེ་ལེགས་ཞུ་ཤ་ཏུ་འོས་པང་ཨིན་འོང་ལེ། ཨིན་ནང་ཏེ་ནེ་མི་ཚང་མ་ཏེ་ནེ་ཨི་ཟ་ཅིག་གྲུབ་འབྲས་ཤིག་བིང་ཨིན་ཙང་རྒྱབ་པོ་ལ་ཏེ་ནེ་རྒྱབ་ལྗོངས་པོ་ལ་ཙམ་ཅིག་ང་ཏང་ཉེ་རང་བརྩོན་འགྲུས་མཛད་ཙམ་ཅིག་ཉེ་རང་ཏེ་བས་ན་ཀོ་དཀའ་ལས་ནང་ནགས་བར་དོ་རྣམས་ཏེ་མི་མང་པོ་ཞིག་གི་རོགས་ནང་མཉམ་པོ་ཉེ་རང་མཛད་དེ་རྒྱུས་མེད་ཀྱང་འོང་ལེ། ཤོད་པ་སང་ད་ཨི་བར་བས་ན་ཏེ་ཞུ་ཅེས་རག། ཏེ་ནེ་ཉེ་རང་ཨི་གྲུབ་འབྲས་པོ་བིང་ཅེས་སི་ཕི་ཡ་ཏེ་ནེ་ཉེ་རང་རྒྱབ་པ་ཏེ་ཉེ་རང་ཕ་མ་ཡོད་འགྲོ་ཉེ་རང་ཏེ་ནེ་ང་ཏང་མཛའ་བོ་ཡོད་འགྲོ་གཉེན་དྲུང་ཡོད་འགྲོ་ཁོང་ཚང་མས་ཙམ་ཅིག་རོགས་ཡོད་པིན་ཡང་ཙམ་ཅིག་རོགས་ཐོབ་དགོས་ཤེས་པོ་ཁག་ཅན་འདུག། ཏེ་བས་སྐོར་ལ་ཅི་མོལ་ལ་ནོག་ལེ། ཀ་ས་ལེ། གོ་མ་ད་ལ་དྭགས་སི་མི་མང་སོ་མེ་ང་མ་ནེ་མང་སྟེ་བླེ་སིངས་མང་པོ་སལ་ཁ་སི་འོ་ཏེ་ཕི་ཡ་ཚང་མ་ལ་ངི་མ་ནེ་ཇུ་ཇུ་ཉ་ལེ། ཏེ་བས་ཟུག་ཤིག་ཨེགས་པེཀ་ཊ་མ་ཅོས་པིན་མ་ནེ་ཨ་ལག་སི་མང་སྟེ་སཔོར་ཊ་ཐོབ་ན། ད་I'm very, very thankful. ནང་ཉེ་རང་ཟེར་ཁན་ནི་སེ་ཀེན་ཌ་པཱར་ཊ་པོ་ཧ་ལ་ལེ་ཀི་སཔོར་ཊ་པོ་ཀོག་ཤིག་རོགས་པོ་ཨིམ་པོར་ཊེན་ཊ་འདུག། མ་ནེ་ཨིམ་པོར་ཊེན་ཊ་འདུག་ངའི་བསམ་པའི་ནང་སོ་ལེ། ཅི་ཟེར་ན་ང་རང་ངི་པར་སོ་ནལ་ཨེགས་པི་རི་ཡེནས་ཨིན་ནོག་པ་ཀི་ངའི་ཨ་བ་ལེ་ཨ་མ་ལེ་ངའི་ནོ་ནོ་ཧ་ལ་ལེ། པུ་ར་ཇར་ནི་ང་ལན་ཅིག་ཡང་ཀུ་ཨེས་ཅན་ཅོ་མི་ཤེས་ཀི་ད་མི་ཡ་ནོག་པ་ཡ་ཕིར་ཡང་ཅི་ཏོང་ཤིག་ཅོས་ཏོང་། ཁོ་ནི་ཏེ་ན་ཟེར་པིན་ཀི་ཁོ་རང་སིལ་འདུག། ད་དཀགས་པོ་ད་ཡོད་དེ་ནོག་ཧ་ལ། ཨེག་ཛམ་དཀགས་པོ་ཡོད་ཀྱག་ཅང་མེད་ཀྱག། ཊའིམ་འགོར་ཏེ་ནོག་ཅང་མེད་རག། ང་ཨིན་ཕེཀ་ཊ་ང་རང་ངི་ཌི་སི་ཞན་ཨིན་པིན་ཀི་23 པྲི་ལིམས་པོ་ཏང་སེ་སྟིང་ནེ་ངའི་ལན་ཅིག་མེན་སི་ཏང་ཚར་ཏེ་ཨིན་པིན་ཡ་ལེ། ཏེ་མ་བི་ཨིན་པིན། ཏེ་ནེ་23ད་པྲི་ལིམས་པོ་ཏང་སེ་ནེ་ང་རང་ངི་ཟེར་པིན་ཀི་ད་ང་ཨ་གེ་ཧ་ལ་བ་རའི་སོང་སེ་ལའིཕ་ན། ཅི་ཟེར་ན་ཨེག་ཛམ་དཀགས་པོ་ཟུག་ཤེས་འདུག་པ་ཀི་ང་ཏང་སིལ་ལེན་འདུག་ནང་བིང་ཨིན་ཟེར་ཤེས་པོ་ཤུ་རི་ཊི་མེད་ཁན་ཅིག་ཧ་ལ་ལེ། ཏེ་ཨིན་པིན་ཀི་ངའི་ཡང་ཅིག་ཅོས་ཏེ་ཨིན། ཨ་བ་ལེ་ཏེ་ཟ་ནེ་ང་ཟེར་པིན་ཀི་ཅོ་ཅེས་ཟ་རུ་རད་མེད་འདུག་ན་ང་སིལ་ང་ཡ་ཅང་མེད་རག་ཟེར་ཤེས་མ་ན། འོ་ཏེ་བོ་ད་ཏེ་ང་རང་ཐད་དེ་ངའི་ཟེར་པིན་ཀི་ནེ་ང་སོང་སྟེ་ PhD ཅོ་ཨིན་ཧ་ལ་ང་རང་ངི་ཕི་ཡ་ང་པི་ལན་བི་དགོས་ཤེས་རག་ཟེར་ཏེ་ང་རང་བིང་དེ་སོང་པིན་ས་ལེ། ཏེ་བོ་ཏེ་སྟིང་ནེ་ང་ཉམ་པོ་ཉམ་པོ་ཅོ་PhD ནང་UPSC ཉིས་ཀ་ཏེ་ནགས་པོ་ང་རང་ཁོ་ཏེ་ནོག་ས་ལེ། པར་ངའི་ཕ་མས་ཨི་ཙམ་ཞིག་རོགས་ཡོད་པིན་པ་ཀི་ཁོ་ནེ་ཟེར་པིན་ཀི་ཏེ་ཡང་མ་ཅོ་ན་འགྲིག། སིལ་ཡག་སིལ་ཉིན་རག་རང་བསམ་ན་འདུག་ངའི་སཔོར་ཊ་ཅོ་ཨིན་ཟེར་ཤེས་མ་ན་ལེ། ད་ཏེ་འོ་ཏེ་ཙོགས་པོ་ཡོང་ཅེས་པོ་མ་ནེ་ཁག་ཅན་འདུག་པ་ཅི་ཟེར་ན། ཨེག་ཛམ་པྲོ་སེས་ཨི་ཙམ་དཀགས་པོ་འདུག་ཨོལ་རེ་ཌི་ཀི་འོ་ཏེ་བོའི་ཀ་ཡང་སུ་ཞིག་གི་ཨེགས་ཊྲ་པྲེ་ཤར་ཏང་ན་ད་ཕིར་མ་ནེ་ཀ་ནེ་ཉན་ཨིན་སུ་ཞིག། ཏེ་ཕི་ངའི་ཟེར་ཀི་མ་ནེ་མ་ནེ་མ་ནེ་ཨིམ་པོར་ཊེན་ཊ་ཡོད་ད། གལ་ཏེ་ངའི་ཕྲུ་གུ་ཞིག་ཨེས་པ་ཡར་ཅོ་ཡོད་ན་ཧ་ལ་ལེ་UPSC ཕི་ཡ། ཕརསྟ་ཐིང་ད་ཚང་མའི་སང་ཨིམ་པོར་ཊེན་ཊ་ནོག་ཏེ་ཕ་མའི་རོགས་པོ། འོ་ན་ཚང་མའི་སང་ཨིམ་པོར་ཊེན་ཊ་ཆ། बाकी मेहनत हम कर लेंगे ཧ་ལ་ལེ། མེ་ནད་ཅོ་ཉན་ན་རག། པར་རོགས་པོ་ཁ་སི་མ་ནེ་མ་ནེ་ཁག་ཅན་ན་རག་ལེ། ཀ་ས་ཀ་ས། ཏན་ཏན་ལ་རིག་འཛིན་ལ་མོ་ལེ། ད་ཨི་སྟིང་ནེ་ཉེ་རང་ང་ཏང་སློབ་སྦྱོང་གུན་ཀ་ཟུག་ཤེས་མཛད་པིན་ཏེ་བོའི་སྐོར་ལ་ང་ཏང་ཞལ་ཏ་སལ་ན་འོང་ལེ། ད་ཉེ་རང་ང་ཏང་གྲ་སྒྲིག་ཅོ་ཟ་ནེ་ཏེ་ནེ་UPSC རྒྱུགས་སི་ཕི་ཡ་འོང་ལེ། ཏེ་ཉེ་རང་ཞག་དུང་ངི་སློབ་སྦྱོང་ཅོ་ཅེས་སི་ད་ཐབས་ལིང་ཅིག་ཡོད་འགྲོ་ཡ་སི་ཊ་ཌི་པི་ལན་ཅིག་ཡོད་འགྲོ། ཏེ་ནེ་ཡ་ཉེ་རང་ཞག་དུང་ངི་མི་ཚེ་ཕུད་སྟངས་ཅིག་ཡོད་འགྲོ་འོང་ལེ། ང་ཏང་ཊའིམ་ཊེ་བལ་ཅིག་ཡོད་འགྲོ། ཏེ་བོ་ཀོག་ཤིག་ཡོད་ཏེ་བོའི་སྐོར་ལ་ཙ་པིག་ཤད་ད་མཛད་ན་འོང་ལེ། ཨོ་ལེ་ཨོ་ལེ། UPSC ད་པུ་ར་ཇར་ནི་བོ་མ་ཏལབ་ཀོག་ཤིག་ངའི་པྲི་པེར་ཅོ་ས་ལ་ལེ། ཏེ་བོ་ངའི་པཱར་ཊ་ཉིས་སི་ནང་ཌི་ཝའིཌ་ཅོས་ཏེ་ཡོད་པིན་ས་ལེ། ཅིག་པ་ཨིན་པིན་GS། ཡང་ཅིག་པ་ཨིན་པིན་ཨོབ་ཤ་ནལ་ཧ་ལ་ལེ། ཏེ་ངའི་ཞག་པོ་ཁོ་རང་པཱར་ཊ་ཉིས་སི་ནང་ཌི་ཝའིཌ་ཅོས་ཏེ་ཡོད་པིན་ལེ། ཛ་ར་སང་ང་ལ་GS ཅོ་ཅེས་ཨིན་ནོག། ཛ་རེ་སྟིང་ནེ་ཨོབ་ཤ་ནལ་ཅོ་ཅེས་ཨིན་ནོག། ཏེ་ནེ་ཛ་རེ་སྟིང་ནེ་ཨོབ་ཤ་ནལ་བོ་ཚར་ཏེ་ནང་ཕེ་ཏོག་ཙོགས་ཤིག་ག་ཏེ་ནེ་ཙ་པིག་ཤིག་དུལ་ཏོང་ཡ་ཕིར་ཅིག་ཕི་ཟི་ཀལ་ཨེག་ཊི་བི་ཊི་ཅོས་ཏོང་ཧ་ལ་ལེ། ང་ནང་ང་དུག་སྟེ་ཡོད་པིན་ཏེ་ཕི་ངའི་ནང་ཁོ་རང་ཅིག་ཝརཀ་ཨའུཊ་ཅིག་ཙོགས་ཤིག་ཅོས་ཏེ་ཡོད་པིན། ཡ་ཙ་པིག་ཌཱནས་ཝཱནས་ཤིག་ཅོས་ཏོང་ཏེ་ཤིག་ཅིག་ཧལ་ཀ་ཆ་ལ། འོ་ཏེ་སྟིང་ནེ་ཏེ་ནེ་གུན་ཟན་ནེ་ཊའིམ་མི་སྟིང་ནེ་ཏེ་ནེ་དུག་སེ་ནིའུས་པེ་པརས་པོ་པུ་ར་ཀམ་པི་ལིཊ་ཅོ་ཡོད་པིན། ངའི་ནིའུས་པེ་པར་ལཱསྚ་ཀ་ཅོ་ཡོད་པིན་ས་ལེ། ཏེ་བོ་ཊའིམ་མང་པོ་ཆ་རག་པ་ཏེ་ན། ཏེ་ཕི་ཡ་ང་གོ་མ་ཡོང་པིན་ཀི་ཇབ་ཨེག་ཊིབ་ཧེ་དི་མག། ཏེ་ཊའིམ་མི་ཀ་ཀ་བར་ཅོ་སི་ཊེ་ཊིག་པཱར་ཊ། ཏེ་བོ་ཅོས་ཏེ་ནང་ང་ཉི་མ་པུ་ར་ཀམ་པི་ལིཊ་ཆ་པིན་ས་ལེ། Around4 to 5 hours ཉི་མའི་སི་ཊེ་ཊིག་ཀ་ཆ་པིན། ཏེ་ནེ around still3 to 4 hours ཨོབ་ཤ་ནལ་ཕི་ཡ་ཆ་པིན། ཏེ་ནེ་འོ་ཏེ་སྟིང་ནེ་ནིའུས་པེ་པར་ན་ཕིར་2 hours། མ་ནེ་ཨེ་ཝ་རེཇ་ཏང་ནང་8་གྷན་ཊ་ད་ཆ་པིན་ས་ལེ་ཀ་ཟུག། ཏེ་བོའང་ཏེ་ནེ་ཨེག་ཛམ་ཀུ་ལེ་གོ་ཡོན་ཡོན་པྲི་ལིམས་ཙོགས་པོ་གོ་ཡོན་ཡོན་12་གྷན་ཊ་ཡང་ཆ་པིན་ལེ་པར་རེ། ཅི་ཟེར་ན་ཏེ་པར་ལ་ཊེསྚ་ཡང་སོལਵ་ཅོ་གོས་པ་སང་། ཏེ་ཊེསྚ་སོལਵ་ཅོས་ཏེ་སྟོས་ཏེ་ཤིག་ཅོས་ཏེ། ནན་ལེ་གྷན་ཊ་12་13་ཡང་ཆ་པིན་ལེ་པར་ལེ། तो टेस्टिंग होता है, རིང་མོ་ཆ་རག་ལེ་ཙ་པིག། ཀ་ས་ཀ་ས། ཏེ་ནེ་ཨིན་ན་འོ་ན་ཉམ་པོ་ཏེ་བོ་འཕྲོས་ཐུག་ནོག་ལེ། ད་དག་ས་ཉེ་རང་ཨོབ་ཤ་ནལ་སབ་ཇེཀ་ལ་འཕྲོས་ཐུག་སོང་ལེ། ཏེ་ནེ་ང་ཏང་ཨི་བོའང་མ་ཁག་ཅན་ཡོད་ནོག་ལེ། ད་ང་ཏང་UPSC རྒྱུགས་ན་ཨིན་སམ་ཁན་ནི་སློབ་ཕྲུག་མ་མང་པོ་ཞིག་ཡོད་འགྲོ། ཀ་གུན་ལ་ཨོབ་ཤ་ནལ་སློབ་ཚན་པོ་ཅི་ནེན་དགོས་ཤེས་ཟིན་ཏེ་བོ་ནང་འབྲེལ་ཏེ་ཐེ་ཚོམ་སུ་ཡོད་འགྲོ་ལེ། ཏེ་ནེ་ཉེ་རང་ཨོབ་ཤ་ནལ་སབ་ཇེཀ་པོ་ཀ་བོ་ནེན་ན་མཛད་པིན་ཡང་ཅི་ཡ་ནེན་ན་མཛད་པིན་ཡང་ཉེ་རང་ཏེ་ནེ་རྒྱུགས་སལ་ཁན་སློབ་ཕྲུག་གུན་ལ་ཏེ་ནེ་ཨོབ་ཤ་ནལ་སབ་ཇེཀ་ནང་འབྲེལ་ཏེ་ཏེ་ནེ་ཅི་ཁ་ལེགས་སལ་ནོག་ལེ། ཀ་ས་ལེ། ཨོབ་ཤ་ནལ་བོ་ད་ཧ་ལ་ལེ་ངེ་ཟིན་མ་ནེ་དོག་ཤེས་ཨིམ་པོར་ཊེནཊ་འདུག། ང་རི་པར་སོ་ནལ་ཨེགས་པི་རི་ཡན་སི་ཧི་སབ་སེ་ཟེར་ན་ཨོབ་ཤ་ནལ་བི་ནང་ཁུག་པེ་ན་ཨབ་ད་ཀྲའུཌ་ཉིས་ཊའིཔ་ཨིན་ནོག་ཡ་ལེ། ཅིག་ཅིག་ནོག་ཀ་བོ་དག་ས་ཀོ་ལེཇ་ཆ་ཅེས་ཨིན། ཅིག་ཅིག་ནོག་ཀ་ཀོ་ལེཇ་སྟིང་ནེ་སམ་པ་ཏང་སྟེ་ཨིན་ཀི་ཨོབ་ཤ་ནལ་ཅི་ནེ་ནེན། ཀོ་ལེཇ་ཆ་ཁན་གུན་ནེ་ཕྲུ་གུན་ལ་ཏེ་ངེ་འུན་ན་ཟེར་ལེ་ཀི་ང་ལ་མ་རྒྱལ་ལ་ཅོས་ཏེ་རི་སརཆ་ཅོས་ཀི་ཀ་ཅ་ལག་པེ་ན་ངེ་ཡ་གའི་ཌེནས་ཐོབ་འདུག། ཇེ་སེ་ཀི་ཧིས་ཊྲི་ཨིན་ཞིག་ཇིའོ་གྲ་ཕི་སོ་ཤི་ཡོ་ལོ་ཇི་མ་རྒྱལ་ལ་གའི་ཌེནས་འདུག་ཧ་ལ་ལེ། མ་ཊི་རི་ཡལ་ལའང་བིལ་ཀུལ་ཀོན་སོ་ལི་ཌེ་ཊེཌ་མིལ་ཇཱ་ཏ་ཧེ་ཨབ་ཀོ། ཨི་ཅ་ལག་གུན་ཏེ་ཕེ་ཨིམ་པོར་ཊེནཊ་འདུག། ཅི་ཟེར་ན་ཕའི་ནལ་ལི་ཨོབ་ཤ་ནལ་བི་སྐོར་བོ་མ་ནེ་ཨིམ་པོར་ཊེནཊ་ཆ་རུག། ཨེག་ཅུ་ཨལ་ལིསཊ་ན་མིང་ཡོད་ལ། ང་རང་བོ་ཉམ་པོ་ཏེ་ཨེགས་པི་རི་ཡན་སི་ཡོད་ཀི་ངེ་ཨོབ་ཤ་ནལ་བོ་ཨརཐ་སའེན་སེས་ཇི་ཡོ་ལོ་ཇི་ཨིན་པིན་ས་ལེ། ནང་ཇེ་ནེ་རལ་ལི་ལྟས་ཏེ་ཁེ་ན་ང་རི་ཨོབ་ཤ་ནལ་ཊིག་ཡོད་ཨེ་ཟིན་ཀྱུང་ཀི་ཡུ་ནི་ཝར་སི་ཊི་མེ་བི་མེ་ར་རེང་ཀིང་ཨ་ཆ་ཐ། པར་ཨི་ནང་ཁུག་པེ་ན་སྐོར་ཅོ་ཅེས་དེམ་པེ་ཀགས་པོ་ཆ་རུག་ཨོབ་ཤ་ནལ་ལེ་ན། ཏེ་བོ་ང་ཕརསཊ་མེན་སང་སོང་སེ་ཀེན་ཌ་མེན་སང་སོང་། ད་ཨི་བོ་ངེ་གལ་ཏི་ཅིག་ཨིན་ཀ་བོ་ངེ་ཟིན་ཕྲུ་གུན་ན་ཨི་ཧ་སེ་སིག་ལོ། ཀི་ངེ་ཨི་ཟུག་ཨོབ་ཤ་ནལ་ཅུས་ཅོས་པིན་ཀ་ན་ང་གའི་ཌེནས་མ་ནེ་རྒྱལ་ལེགས་མེད་པིན་ནང་ཡ་མ་ཊི་རི་ཡལ་ནི་མིལ་ཏེ། ཏོ་ཏེ་ཕི་ཙམ་ཞིག་རྒྱལ་ལ་པར་ཕོརམ་ཅོ་ན་ང་འོ་ཏེ་ཨའུཊ་པུཊ་པོ་མང་ཁན་ཅིག་ཡོངས། ཏེ་ཕི་ཨ་གར་ཨབ་ཅུས་ཀར་རེ་ཧོ་ཨི་ཟུག་ཅ་ལག་ཅིག་ཅུས་ཅོས་ཨི་ཟུག་ཨོབ་ཤ་ནལ་ཅིག་རི་སརཆ་ཅོས་ཏེ་ཅུས་ཅོས་ཀ་བི་ན་མ་ཊི་རི་ཡལ་མ་རྒྱལ་ལ་ཐོབ་པིན་ཁོ་ཡ་གའི་ཌེནས་མ་རྒྱལ་ལ་ཐོབ་པིན་ཝ་ཧ་སྐོར་ཀར་སག་ཏེ་ཧོ་ཏེ་བོ་རྒྱལ་ལ་ཅོས་ཏེ་ཅུས་ཅོས་ཡ་ལེ། ཀོ་ལེཇ་སྟིང་ནེ་སུ་ཇི་སམ་པ་ཏང་སྟེ་ན། ཏེ་ནེ་ད་ངེ་ཟིན་ཀི་ཨབ་བེ་ཅེ་ལརས་ཏོ་ཧོ་ག་ཡ། ཡ་ཧ་པེ་བི་ཀོ་ཅིང་མ་ཊི་རི་ཡལ་ལྟོས། ཡང་ཊྲེནཌ་ནང་ལྟོས། Statistically, be very rational about this exam. Statistically ཏེ་བོ་ལྟོས་ཀི་ཁོ་ཡ་ཀ་ན་ཚང་མ་ཚང་མ་སྐོར་ཆའོ། ཨབ་ཀ་ཀིས་མེ་ཨིན་ཊ་རེསཊ་ཧེ། ཀ་བོ་མང་པོ་ཨར་སིལ་ཉན་ཅེ་རག་ཏེ་ཏེན་ན་བོ་ཕོ་ལོ་ཅོས། ཨོར་ཡེ་སབ་སེ་པྲེག་མེ་ཊིག་ཧེ། ངེ་གལ་ཏི་ཏེན་ན་ཡོད་པིན་ཀི་ངེ་5 ཡརས་ཀྱུང་ཀི་ཨོལ་རེ་ཌི་ངེ་ཇི་ཡོ་ལོ་ཇི་སིལ་པ་སང་ངེ་སམ་ཡང་གོ་ནེ་སྐྲེཆ་ནེ་ཤུ་རུ་ཅོ་སང་ཡེ་ཧི་ཐིག་ཧེ། བཊ་སམ་ཧའོ་ང་ཨིན་ན་ཨའུཊ་པུཊ་པོ་མ་ནེ་རྒྱལ་ལེགས་མ་ཡོངས་སོང་ལེ། ཏོ་ཡེ་ཨེག་ཨེཌ་ཝརས་ཨེགས་པི་རི་ཡན་སི་ཧེ། ཏོ་ཡ་ཧ་སེ་ཨབ་སིག་སག་ཏེ་ཧོ། ཀ་ས་ཀ་ས། ཏན་ཏན་ལ། ད་ཨི་སྟིང་ནེ་དྲི་བ་ཏེ་བོ་ཞུ་ནོག་ལེ། ད་ང་ཏང་UPSC ཕི་ཡ་རྒྱུགས་སི་ཕི་ཡ་ང་ཏང་གྲ་སྒྲིག་ཅོ་ཡ་ཅོ་ཡ་ཅིག། ཏེ་ནེ་ཏེ་ཕྲུ་གུ་བེ་མ་ནེ་འཇིགས་ཤེས་དེ་སིལ་ལ་ནོག་ལེ། ད་ཏེ་བོ་ནང་ཉམ་པོ་ཉམ་པོ་ཏེ་ནེ་ང་ཏང་ཕ་མ་གུན་ཡང་སིལ་ཅུག་ག་འགྲོ་ལེ། ད་ངེ་ཏེ་བོ་ཞུ་ཅེ་རག་ད་ཨིན་ན་ཨེ་ཀེ་ཌེ་མིག་པཱརཊ་པོ་ནང་ཉམ་པོ་ཉམ་པོ་ཏེ་ནེ་ཨེགས་ཊྲ་ཀ་རི་ཀུ་ལར་བོ་ཙམ་ཅིག་ཁག་ཅན་ཆ་རུག་ཡ་ཁག་ཅན་ཨིན་ནོག་ག་མ་ནོག་ཅི་མོལ་ལ་ནོག་ལེ། ཀ་ས། ཨེ་ཀེ་ཌེ་མིགས་ཏོ་ཨོཕ་ཀོརས་མ་ནེ་ཨེག་ཛམ་ཨེ་ཀེ་ཌེ་མིག་ཧི་བེསཌ་ཧེ། ཏོ་ཨིམ་པོར་ཊེནཊ་ཨིན་ནོག་སོ་ལེ། པར་ཨེགས་ཊྲ་ཀ་རི་ཀུ་ལརས་ཨའིཌ་སེ་ཝེ་རི་ཨིམ་པོར་ཊེནཊ་ཨ་གེན། ཏེ་བོ་མ་ནེ་ངེ་མ་ནེ་མི་ཟེར་ཀི་ཕོ་ཀས་པོ་ཟུག་ཤ་བོར་ཀི་ཨབ་བས་པར་ཏེ་ཇ་རེ་ཧོ་ཧ་ལ། སིལ་ཨིན་དུག་ཏེ་ནེ་ཏེ་ན་བོ་ཨེག་ཛམ་བི་ཡ་ནོག་མེནས་ཏག་བི་ཡ་ནོག། ཏེ་བོ་ངེ་ཡང་སེན་སོ་ལེ། ཝ་ཧ་ཏག་ཐིག་ཧེ། བཊ་པར་སོ་ན་ལི་ཊི་ཇོ་ཨེག་ཛམ་ཧོ་ཏ་ཧེ་PT དེཊ་ཀ་བོ་ཏེ་ཨིན་ཊར་བིའུ་སི་ཊེཇ་རད། འོ་ཏེ་བོའི་ནང་ཁུག་པེ་ན་ it's a 250 marker. བོ་པེ་པར་ཅིག་ཅབ་ཨིན་ནོག་སོ་ལེ་འོ་ཏེ། འོ་ཏེ་བོའི་ནང་སིརཕ་སིལ་ཏེ་ཨན་སར་ཏང་ངེན་ཅིག་ཡོང་མ་ནོག། ཁོ་ནེ་པུ་ར་པར་སོ་ན་ལི་ཊི་སྟ་ནོག། और उसमें भी वो पूरा देखते हैं कि आप वेल राउंडेड हो कि नहीं हो, आपका ओपिनियन बहुत एक्सट्रीम तो नहीं है। མང་སྟེ་བུག་ཀིཤ་ཨན་སར་ཏང་དུག་ཏང་མི་རུག། ཡ་ཕིར་ཨེག་ཅུ་ལི་མེ་ཐིང་ཀིང་བོ་རྒྱལ་ལ་དུག་མི་རུག། འོ་ཏེ་ཚང་མ་ཨེགས་ཊྲ་ཀ་རི་ཀུ་ལརས་ཨིན་ན་ངེ་ཡོད་ཟ་ནེ་ཏེ་ནེ་མ་ནེ་ཡོང་མ་ནོག་སོ་ལེ། पर्सनालिटी तभी होता है when you interact with people, जब आप क्लास में पढ़ाई के अलावा कुछ और चीज़ें भी करते हो। ཏེ་ཕི་ཡ་མ་ནེ་ཨིམ་པོར་ཊེནཊ་ནོག། ངེ་ཟིན་ཝེལ་རའུན་ཌེཌ་ཝེ་ཞིག་ན་རང་ན་རང་ཌི་ཝེ་ལོབ་ཅོས། हर चीज़ करो जो आपको अच्छा लगता है। ཏེ་ནེ་ when you go forward, ཏེ་ནེ་ངེ་རང་རྒྱལ་ལ་ཅོས་ཏེ་ཨེག་ཛམ་བོ་ཀི་ལིར་ཆོག། Even before also, prelims ནང་མེནས་ནང་ཟེར་ཅེས་པོ་ཨེ་ཀེ་ཌེ་མིག་ཨིན་ནོག་ཡ་ལེ། བཊ་ཏེ་ན་ངེ་སམ་པེ་ན་ཀོ་ཤི་ང་རི་ཨེགས་པི་རི་ཡན་སི་ཡོད། ང་ཏི་ནོ་ལེཇ་ཚང་མ་ང་ཏི་ཨ་ལག་ཀོ་ལི་ཊི་ཊེསཊ་ཆ་རག། པྲི་ལིམས་ཨིན་ན་ཏེ་སི་ཊྲེས་ཊེ་ཀིང་ཨེ་བི་ལི་ཊི་བོ་ཊེསཊ་དོག་ཤེས་ཆ་རག་སོང་ལེ། क्योंकि एग्ज़ाम 2 घंटे का है, 100 questions. ཏེ་ན་ཀ་ཟུག་འོ་ཏེ་སི་ཊྲེས་པོ་ང་རང་ཧེན་ཌལ་ཅོ་ཏེ་བོ་མ་ཡོང་རག། As compared to knowledge. མེནས་མེ་བི་ཙམ་ཞིག་ཏེ་པར་སི་ཝ་རེནས་པོ་ཏེ་བོ་མ་ཊེསཊ་ཆ་རག་ལེ། ནོ་ལེཇ་ཚང་མ། ཏོ་ I think extracurriculars will give you that. Academics can only give you knowledge, like, to an extent. लेकिन extracurriculars देंगे आपको चीज़ें हला। ཏེ་ཕི་ཡ་འོ་ཏེ་མ་ནེ་ཨིམ་པོར་ཊེནཊ། པེ་རེནཊས་ཚང་ངེ་ཟིན་ཕྲུ་གུན་བུགས་ལ་ཀོན་ཕའིན་མ་བོར། हर चीज़ करने दो, make them well rounded in individuals. ཏེ་ནེ་ཨ་གེ་མ་ནེ་རྒྱལ་ལ་ཆའོ་ལེ། ཀ་ས་རིག་ཟིན་ནོག་མོ་ལེ། ཏེ་ནེ་ད་རིང་ཉེ་རང་འཕྲོས་ཐུག་རག་པིན། ཏེ་ནེ་ཉེ་རང་མེནས་པེ་ནང་ཀོ་ཉེ་རང་ལུས་ཏེ་ནོག་ལེ། ངན་ལ་ཨེ་ཊེམཔ་ཏང་ཟ་ནེ། ཏེ་ནེ་སྟིང་ནེ་ད་ཉེ་རང་མེནས་པོ་ཐར་ཁེ་ལུས་ས་ལ། ཏེ་ནེ་ངན་མ་ཏང་ཀ་ནེ་མེནས་པེ་ནང་ཀོ་ཅི་ཞིག་ང་ཏང་ད་ཅི་ཞོང་ལེ། ཀ་མི་ འོ་ཅི་ལུས་ཏོག་ཏེ་བོའི་སྐོར་ལ་ཅི་བོ་ལེ་ནོག་ལེ། མེནས་ངའི་ཕི་ཡ་ཚང་མའི་སང་ཌི་ཕི་ཀལ་པརཊ་པོ་ལུས་ཏེ་ས་ལེ། ཏེ་ནང་ང་ཧ་ཀ་མི་ད་ངའི་ལན་གསུམ་དང་སྤ་པར་སྤེག་ཊིབ་ཞིག་ཡོད་ཧ་ལ་ལེ། वो ये है कि ཕརསྟ་མེནས་ནང་སེ་ཀེནཌ་མེནས་ནང་ངའི་ཏེ་ཙམ་ཞིག་ཌི་མ་ཌིས་པིན། མེནས་ཌི་ཅེས་ཨིན་ནོག་པ་ལ་ལེ། ཏེ་ངའི་སིལ་སིལ་ལ་པིན་མང་པོ། ད་ཀོན་ཊེནཊ་ཨང་ཨ་ཆ་ཐ། པར་ཏེ་བོ་ཌི་ཅེས་པོ་ཏེ་ཙམ་མང་པོ་པྲེག་ཊིས་མ་ཅོས་པིན་སོ་ལེ། ཐརཌ་ཊའིམ་ནང་ངའི་པུ་ར་ཕོ་ཀས་ཌི་ཅེས་སི་ཀ་བོར་པིན། སིལ་ཅེས་མང་ཏེ་ཙམ་ཞིག་མ་ཅོ་जितना आता है उसी को लिखो ཧ་ལ། བོ་ཏེ་ཅོས་པིན། སེ་ཀེནཌ་པརཊ་པོ་ང་མེནས་ཨིན་ན་ཨ་གེན་ཨོབ་ཤ་ནལ་པརཊ་པོ་སོང་ཡ་ལེ། ཀི་ཐྲུ་ཨའུཊ་ཐྲི་མེནས་ཨིན་ན་ང་ཏེ་ན་ཐོང་ཀི་ངའི་ཨོབ་ཤ་ནལ་བོ་མ་ནེ་སྐོ་རིང་ཏེ་ཙམ་ཞིག་མི་རུག། ཅ་ཧེ་ངའི་ཙམ་ཞིག་ཅོ་ནང་། ཡུ་ངའི་གལ་ཏི་ཨིན་པིན་ཡུ་ངའི་ཚང་མ་ལ་ཟེར། ཡུ་པི་ལིས་རི་པིཊ་ཛད་མ་ཛད་ཅི་ཟེར་ན་ultimately score तो important है। ད་ཇེ་སེ་དག་ས་ང་ཀོ་ལི་ཕའི་སོང་ཏེ་ནོག་བཊ་ངའི་ rank is not very high. འོ་ཏེ་ནང་གལ་ཏི་ལའིཀ་ཅི་ཟེར་ན་ཀ་མི་བོ་ངའི་ཨོབ་ཤ་ནལ་ནང་ལུས་ཏེ་དུག་སོང་ལེ། और वो ཙམ་ཞིག་ཅོ་ནང་ score वहीं के around ही रहता है। ཏེ་གལ་ཏེ་འོ་ཏེ་ང་བེ་ཊར་ཅོ་ཉན་པིན་ན་आगे होता ཧ་ལ་ལེ། ཏེ་ནེ་ང་དག་ས་སར་བིས་ནང་जैसे कि administration नहीं मिलेगा। तो འོ་ཏེ་བོའང་ of course matter སོང་ཏེ་ནོག། अगर कुछ और लेते तो हो जाता। འོ་ཏེ་ཕི་ཡ་ཨི་པརཊ་པོ་མེནས་ཨིན་ན་དོ་པརཊས་གོ་མ་མ་ནེ་མང་པོ་ཌི་ཡ་ཛད་क्योंकि ultimately आपको लिखना है। འོ་ཏེ་གལ་ཏི་ཅིག་ངའི་ཅོས་པིན། སེ་ཀེནཌ་ལི་ཏེ་བོ་ཀི་ཨོབ་ཤ་ནལ་བོ་པརཊ་པོ་མ་རྒྱལ་ལ་ཅོས་ཏེ་སམ་བ་དང་སྟེ་ནེ་ན་ཛད་པས་ལེ། ཀ་ས། ཀ་ས་རིག་འཛིན་དབང་མོ་ལེ། ཏེ་ནེ་ད་པྲི་ལིམ་སྐྱོད་མེན་སྐྱོད་ཏེ་ནེ་རྟིང་མཇུག་པེ་ཀ་པར་སོ་ན་ལི་ཊི་ཊེསཊ་ཡ་ཨིན་ཊར་བིའུ་འོང་ལེ། ཏེ་ནེ་ཨི་བོ་ཨིན་ཊར་བིའུ་བོ་ཉེ་རང་ཀ་ཟུག་ཞིག་ལུས་ཡང་ཨིན་ཊར་བིའུ་ཕི་ཡ་ཉེ་རང་གྲ་སྒྲིག་པོ་ཀ་ཟུག་ཞིག་ཛད་པིན་ཡང་ཨི་བོ་ཙམ་ཞིག་ཁག་ཅན་དུག་འོ་ཏེ་བོའི་སྐོར་ལ་ཅི་མོལ་ལ་ནོག་ལེ། ཀ་ས་ལེ། ཨིན་ཊར་བིའུ་ཕའི་ནལ་སི་ཊེཇ་པོ་ནོག་ས་ལེ། UPSC CAC ཡ་ལེ། ཨི་བོའི་པརཊ་པོ་ཚང་མའི་སང་ཌའི་ན་མིག་ལུས་དུག་ཧ་ལ་ལེ། क्योंकि यहाँ कुछ भी पूछ सकते हैं आपसे ཧ་ལ། ཉེ་རང་ལ་དྭགས་ནེ་ཏྲིས་ཤེས་ཅི་ནོག། कुछ करंट में चल रहा है ཏེ་བོ་ཏྲིས་ཤེས་ཅི་ནོག་कुछ भी। ད་མ་ནེ་ཨི་ན་ཏེ་བོ་ཏེ་ཨི་ཡུ་ཏེ་སི་ཊེཇ་བོ་ན་ཀ་ཅང་སེ་ལེ་བས་མེད། आप, you are open now, right? Anything can be thrown at you. ད་འོ་ཏེ་ཕི་ཡ་ངའི་ཡང་བོ་རང་མ་ནེ་ཌའི་ན་མིག་བོར་པིན་ས་ལེ། ངའི་ཌིས་ཀ་ཤན་སི་པརཊ་ཡོད་པིན། ང་ཡང་ཐུ་པ་ཞིག་ཡོད་པིན་ཀ་ནེ་ངའི་རེ་གུ་ལར་ལི་ངའི་ཌིས་ཀས་ཅོ་པིན། ཏེ་ནེ་མོག་སང་ཏངས་པིན་ལེ། ཨོན་ལའིན་ནང་ཏངས་པིན། ཨོཕ་ལའིན་ནང་ཏངས་པིན། ཏེ་ཚང་མ་ཉམ་པོ་ཅོས་ཏེ་ང་མ་ནེ་རྒྱལ་ལ་ཟུག་སོང་ཧ་ལ་ལེ་རོགས་ཨིན་ཊར་བིའུ་ཕི་ཡ། ཕའི་ནལ་ཨིན་ཊར་བིའུ་ཌེ་ཟ་ནེ་ང་ལིའུ་ཊེ་ནེནཊ་རཱཇ་ཤུག་ལ་ཇི་ཧ་ལ་ཁོང་ནེ་བོརཌ་པོ་ཐོབ་སོང་ལེ། Board was tough, as in, like, questions མ་ནེ་ opinion based. ང་ཕེག་ཅུ་ཨལ་མང་པོ་ཏྲི་ཡང་མ་ཏྲིས། དོག་ཤེས་ཌི་བེ་ཊིང་ཊོ་པིགས་ཡོང་ཅི་མ་ན་ལེ། འོ་ཏེ་ཀ་ back and forth མང་པོ་སོང་། But thankfully ང་ཌི་ཕེནཌ་ཅོ་ཉན་སོང་ལེ་ཨིན་ཊར་བིའུ་བོ། ཏོ་ཨིན་ཊར་བིའུ་སི་ཊེཇ་པོ་ངེ་ཟིན་མ་ནེ་ཁག་ཅན་དུག། ངའི་མིང་ལིསཊ་ན་ཨིན་ཊར་བིའུ་ཇས་ཏེ་ཡོད་དེ་ནོག། क्योंकि ང་མེནས་ན་ like I said, उतना अच्छा स्कोर नहीं हुआ है। पर ང་ཨིན་ཊར་བིའུ་ན་སེ་ཀེནཌ་ཧའི་ཨེསཊ་དུག་སོང་ལེ་པུ་ར་ལིསཊ་ན། तो 205 I scored. और वो ཏེ་ན་ཕི་སོང་ཅི་ཟེར་ན་ངའི་མ་ནེ་རྒྱལ་ལ་ཅོས་ཏེ་པྲི་པེར་ཅོས་པིན་ཨིན་ཊར་བིའུ་ཕི་ཡ། ང་ཏེ་བོ་ཏ་པིན་कि यहाँ मेरा फोर्टे है। ང་ཙེག་ཟེར་བོ་हाँ, maybe I'm better at that. तो I need to make use of it ཧ་ལ་ལེ། ཨིན་ན་པརཊ་པོ་འོ་ཏེ་ཙོགས་ལ་སི་ཊྲེ་ཊེ་ཇའིཛ་ཅོས་ཏེ་ཅོ་ན་ interview can give you good marks. You neglect मत ज़त, बहुत अच्छे से स्कोर कर सकते हैं। तो पूरा वेल राउंडेड ཅོ་ཅེས་ལེ། ཀ་ས། ཏེ་ནེ་ཨིན་ན་ཨིན་ཊར་བིའུ་ནང་འབྲེལ་ཏེ་ད་ཨིན་ཊར་བིའུ་ནང་ཉེ་རང་ཏྲི་ཁན་ནི་དྲི་བ་ཞིག་ཀ་བོ་ང་ཏང་སྤེ་ར་བོར་ཉན་ནེ་ནོག་ལེ་ཀི་ཨི་ཙོགས་དྲི་བ་རིགས་ཏྲི་ཤེས་ཅེས་ནོག་ཞུས་ཏེ། ཀ་ས། ཨིན་ཊར་བིའུ་ན་ जैसे ད་ second member, third member བི་ང་ཀོན་སི་ཊི་ཊུ་ཤན་ཀ་ནེ་ཏྲིས་སོང་ལེ། ཏེ་ན་ཌའི་རེཀ་ལི་ཨི་ཟུག་ཤེས་ཕེག་ཅུ་ཨལ་ཇི་ཏེ་མིག་པ་ཀི་ཨ་ཆ་ཨི་པརཊ་པོ་ཅི་ནོག་ཞིག་ཁོ་ནེ་ང་ཏེ་བོ་ཏྲིས། अच्छा, equity और equality में डिफरेंस क्या होता है? और ये आप बताओ कॉन्स्टिट्यूशन को यूज़ करते हुए। སོང་ལེ་ད་ཝེ་རི་ཧ་ལ་मतलब ཊ്വിസ്റ്റഡ്་ཀུ་ཨེས་ཅན། ཏེ་ན་ང་ཨན་སར་བོ་ཏེ་བོ་ཤེས་ཀི་ཨར་ཊི་ཀལ་ 16, जैसे equity means ཏེ་བོ་ནོག་ཀི་ང་ཏི་མི་ཞིག་ག་ equality मतलब ये होता है सबको बराबर, ཚང་མ་ཙོགས་སོང་ཧ་ལ་ལེ། equity ནོག་ཀ་ཟ་ནེ་ཉེ་རང་ཙོགས་ཅོ་ཅེས་སི་ཕི་ཡ་སོ་སའི་ཊི་པརཊ་ཅིག་ག་ཙེག་ཧེཌ་སི་ཊརཊ་ཏངས་ཏེ་ཁོ་ན་ཙ་པིག་ཨེཌ་ཝན་ཊེཇ་ཏངས་ཏེ། ཏེ་འོ་ཏེ་ཀ་ཁོ་ནེ་ང་ཟག་པིན་ཏེ་ནེ་ཏེ་བོ་མ་ཏླབ་སོང་ཀི་ཨི་ཀུ་ཝི་ཊི་ནང་ཨི་ཀུ་ཨ་ལི་ཊི་ཌི་ཕ་རེནཊ་ཨིན་ནོག་ག་ལོ། ཏེ་ནེ་ཏེ་ན་སྤེ་ཀི་ས་ཨི་ཀུ་ཨ་ལི་ཊི་ནང་ཨི་ཀུ་ཝི་ཊི་ཌི་ཕ་རེནཊ་མ་ནོག། ཨི་ཀུ་ཝི་ཊི་བོ་ཝེ་ནོག་ཨི་ཀུ་ཨ་ལི་ཊི་ཀ་ལེབ་ཅེས་སི་ཕི་ཡ། ཏེ་ཏེ་བོ་ཀོན་སི་ཊི་ཊུ་ཤན་ཉམ་པོ་འོ་ཏེ་སབ་ལི་མེནཊ་ཅོ་ཟེར་ཅེས་མ་ན། ཏེ་ནེ་ཏེ་ན་སྤེ་ཀི་ཨར་ཊི་ཀལ་ 16 ནང་ཀོ་ང་ཏང་ཚང་མ་ལ་ཏེ་ཟེར་ཏེ་ཀྱག་ཀི་ all of us are equal when it comes to employment. ཚང་མ་ལ་འདྲ་འདྲ་ཨོ་པོར་ཅུ་ནི་ཊི་ཏང་ནོག། लेकिन་ 16 clause 4 ན་ལིས་ཏེ་ཀྱག་ཀི་ SC ST ཙོགས་གུན་ནི་ཕི་ཡ་ཁོ་ན་ཀམ་མརཀས་སི་ཀ་ཆ་ནོག། ཏེ་བོ་ཨི་ཀུ་ཝི་ཊི་ནོག་ཟེར་ཏེ་ཧ་ལ་ལེ། ཏེ་འོ་ཏེ་ཌི་ཕ་རེནས་པོ་ཁོ་ནེ་འོ་ཙོགས་ལ་ཏྲི་རུག། ཏེ་ཏེ་ཕི་ཡ་ interview is very dynamic, they ask you different questions. པར་འོ་ཏེ་ཌི་ཕེནཌ་ཅོ་ཉན་ན་ very rewarding again. འོ་ཙོགས་ས་ལེ། ཀ་ས། ཀ་ས་ཏན་ཏན་ལ་ལེ། ཨིན་ན་ཟོ་སྤྱིར་བཏང་ནེ་ང་ཏང་རྒྱུགས་སི་ཕི་ཡ་ཏེ་ནེ་གྲ་སྒྲིག་ཅོ་ན་ཉམ་པོ་ཏེ་ནེ་ང་ཏང་ཌི་སི་པི་ལིན་དུག་གོ་ཤེས་ཡ་ཏེ་ནེ་ན་མ་ཚེ་ར་ལ་སེམས་པ་ཞུམས་མ་ཞུམས་ས་ལ་ཏེ་ང་ཏང་མུ་མཐུད་དེ་ཀོན་སིས་ཊེན་སི་བོར་གོ་ཤེས་པོ་ཙམ་ཅིག་ཁག་ཅན་དུག་གོ་ལེ། ཨིན་ན་འོ་ཚང་མའི་སང་ཁག་ཅན་དུག་ངའི་བསམ་པའི་ན། ཅི་ཟེར་ན་ཧར་ཌ་ཝརཀ་ཟེར་ན་ མ་མང་པོ་སིལ་ཅེས་པོ་ཞག་ཁ་ཅིག་བས་ད་སུ་ཞང་ཅོ་ཉན་ན་ནོག་ངའི་བསམ་མེད་ན་ཡ་ལེ། པར་ལོང་ཊརམ་གི་ཇེ་སེ་ UPSC ཚང་མ་ལ་མང་པོ་གོ་ར་ནོག་སོང་ལེ། ཏེ་ཨི་མི་ནང་ཁུག་པེ་ན་ཀོན་སིས་ཊེན་སི་བོ་མེད་ན་ཏེ་ནེ་ཞག་ལྔ་མ་མང་པོ་སིལ་ཏེ་ཕན་ན་མ་ནོག། 5 दिन 15 घंटे पढ़ लो, what, it doesn't matter. ལེ་ཀིན་ཞག་དང་འོ་ཏེ་བོ་ཀོན་སིས་ཊེནཊ་བོར་ཅེས། ནང་དེ་རིང་ནིའུས་པེ་པར་དེ་རིང་སིལ་ཅེས། དེ་རིང་ཀ་རེནཊ་བོ་དེ་རིང་སིལ་ཅེས། ཨི་ཏུ་བོར་ཅེས། འོ་ཏེ་ནེ་ཞག་དང་ཨེ་ཕོརཊ་བཏང་ཅེས། འོ་ན་འོ་ཀུ་ལེ་ཀུ་ལེ་བིལཌ་སོང་སྟེ་ཕའི་ནལ་ཏེ་ལིསཊ་པེ་ན་མི་ཡོང་ཅེས་ཚུགས་པེག། ཏེ་བོ་པུ་ར་ཀོན་སིས་ཊེན་སི་ཧི་ཧེ། པེ་ཤེནས་བོ་ཀོན་སིས་ཊེན་སི་ཌི་སི་པི་ལིན་ལུ་ཤེས་པོ་མ་ནེ་ཨིམ་པོར་ཊེནཊ་སོང་ལེ། ཌི་སི་པི་ལིན་ཏེ་ན་ནོག་པ་ང་དེ་རིང་ལ་མ་མེ་རག་ཟེར་ན་ང་ལངས་ཏེ་ཆ་ཉན་ཅེས་པོ་ཏེ་བོ་ནོག་ཌི་སི་པི་ལིན། आर्मी में भी यही सिखाते हैं आपको, when you think discipline, people think army. वो यही होता है। ཅི་ན་ཁོ་ན་འོ་ཏེ་ཏེ་ཟུག་པོ་ཡོད་དོ་ནོག་པ་ཡོང་ཅེས་འདོད་པ་འོ་ཀི། ཅ་ཧེ་ང་དིང་ཉན་ཅོ་ངིན་ཡོད་ཅིག་མེད་ཅིག་ངའི་ལས་སི་ནོག་ངའི་ཅོ་ཅེས་ནོག་ང་ཅོ་འོ་ས་ནོག་བས། འོ་ཏེ་བོ་ནང་ཀོན་སིས་ཊེན་སི་བོ་འཛོམས་ན་ཏེ་ཀ་ངའི་ཙ་ཅི་ཧརཌ་ཝརཀ་ཅོ་ན་ཏེ་བོ་ it's a recipe for any success, not just UPSC. कहीं पे भी ཧ་ལ་ལེ། འོ་ཏེ་ད་མ་ནེ་ཁག་ཅན་ངའི་བསམ་མེད། ཀ་ས། ཏེ་ནེ་ཏེ་ཞུ་ནོག་ལེ་ཨི་ལོ་བཞིའི་རིང་སྤེ་ན་གོ། ཉེ་རང་ཏེ་ཟུག་ཏུས་ཤིག་ཡ་ཏེ་ཟུག་ང་ཏང་སྐར་མ་ཞིག་ལེབ་བ་ནམ་ཉེ་རང་ངི་བསམ་ཏེ་ད་ཉན་ཅེས་མེ་རག་ད་དུག་ཅུག་ཧ་ལ་བསམ་སྟེ་ད་ཏེ་ཟུག་ཏུས་ཤིག་ལེབས་ཏེ་ཡོད་ན་ཏེ་ནེ་ཏེ་སྟེ་ནེ་ཡང་ཉེ་རང་རང་འགྲིག་ཅུག་སྟེ་ཡང་ལོག་སྟེ་ཁྱོང་ཀ་ཟི་ཉན་སོང་ལེ། ཀ་ས་ལེ། ཏེ་ད་སོང་ཧ་ལ་ལེ། 23, I think 22 མེནས་པོ་གོ་མ་མེནས་དང་སྟེ་ན་འོ་ཏེ་རི་ཛལཊ་ཡོང་ས་ནེ་ད་ང་མ་ཐར་མ་ཁེ་ལ་དུག་པིན་ཧ་ལ་ལེ། ཏེ་ནེ་ 23 པྲི་ལིམས་ཡང་གོ་ནེ་བཏང་གོ་ཤོད་ཏེ། 23 པྲི་ལིམས་པོ་དིང་ཚུགས་པའི་ཚང་མའི་སང་ཨོཕ་བིཊ་པྲི་ལིམས་ཡོངས་པ་ལེ་མ་ནེ་མང་སྟེ་ཨན་ཀོན་ཝེན་ཤ་ནལ་ཅིག། ཏེ་ཟ་ནེ་ང་གོ་མ་འོ་ཏེ་ཡོངས་ཀི་ད་མ་ནེ་ཨི་ཟུག་ཞིག་ལུས་ན་ད་ཕིར་མུཤ་ཀིལ་ཧེ་ཟེར་ཁན་བོ་ཅེ་མ་ན་ཕིར་མ་ནེ་ཀགས་པོ་ཆོག་ཟེར་ཏེ། ཏེ་ཟ་ནེ་ལེ་ཀིན་ཧ་ངའི་ཏེའོ་བསམ་ཀི་ཀགས་པོ་ཆོག། བཊ་ཨོ་ནེསཊ་ལི་མ་ནེ་ཏེའོ་ཞིག་མ་ནེ་མ་བསམ་ཀི་ངའི་ཕ་ཡིན། ངའི་ཏེའོ་རག་པིན་ཀི་ཀགས་པོ་ཆོག་ཏེ་ཕིར་ལེཊས་ཤིཕཊ། ཡང་ཏུ་ནོ་ཤང་སྟེན་པླན་བི་སྟེན། ཏེ་ན་ཕིའ་ངའི་ང་རི་རི་སར་ཆ་པོ་ཏེ་སི་ནེ་ང་ JRF ཀི་ལིར་སོང་ཏེ་པིན་སོང་ལེ། ཏེ་ངའི་ཇོ་ཡིན་ཇོ་སྟངས་པིན། ཏེའོ་བསམ་ཧ་མུཤ་ཀིལ་ཧོ་ར་ཧེ། པར་ཏེའོ་མ་ནེ་མ་བསམ་ཀི་ཕང་ཅན་ཨ་ཀང་སོང་ཏེ་ངའི་ལེབ་ཨརས་ 5:30 ཚུགས་པེ་ང་ལེབ་བ་དུག་པ་པིན། ཏེ་ 5:30 ནང་སེ་ཚར་ནི་ག་རི་གཉིས་རེ་ཚུགས་པེ་ཏེ་ང་ལེབ་བ་སི་ལ་པིན་སོང་ལེ། ད་ཏེ་ན་འོ་པིན་ཌིཕ་རེནས་ཀི་ད་ང་ལ་ང་ཕུལ་ལི་གིརཌ་འོ་པིན། ད་ང་ཙ་པིག་ཞིག་ཤིཕཊ་ཅོ་གོས། པྲེག་ཊི་ཀལ་ཉེ་རང་ཆ་གོས་དུག་སོང་ལེ་ཡིན་ན། ཀྱུང་ཀི་ཨབ་ཙམ་ཞིག་བྲི་ལི་ཡནཊ་ཡོད་ནང་at the end subjective ཨིན་ནོག། Exam subjective है, थोड़ा यहाँ वहाँ हो सकता है, 1 mark ཡང་ལུས་སྲིད་ཅེ་ནོག། ཅང་གེ་རན་ཊི་ཟེར་ཏེ་མེད་ཀྱག་པ་ལ་ལེ། ཏེ་ཏེ་ཕིའ་འོ་ཏེ་བས་རེ་ཤ་ནལ་ལི་ཊི་གི་ཀ་ནེ་གོ་ཆ་ཅེས་མ་ནེ་བཊ་ཧ་ངའི་དེ་མ་ནེ་ཏུག་ཤི་མ་མ་བསམ་ཀི་ཕ་ཡིན། ཀགས་པོ་རག་བསམ་ཅེས་སི་ཀ་ད་ལེབས་སོང་ལེ། ཀ་ས། ཀ་ས་རིག་འཛིན་ནང་མོ་ལེ་ད་ཁག་གཉིས་པའི་དྲི་བ་ཐ་མ་ཞུ་ནོག་ལེ། ད་སྤེར་ན་མི་ཅིག་ཅིག་གི་ད་ UPSC རྒྱུགས་པོ་བཏང་ཡིན་བསམ་སྟེ་བསམ་པ་བོར་རད་ན། ཏེ་ནེ་ད་ཀགས་པོ་ཡིན་ཁན་བོ་ཚང་མ་རྒྱུས་སུ་ནོག་ལེ། ཏེ་ནེ་ཁོ་རང་བང་རྒྱུས་ཡོད་ཀྱག་ཀགས་པོ་ནོག། ད་ཏེ་ནེ་པླན་བི་བོར་གོ་ཤེས་པོ་ཁག་ཅན་དུག་ག་ཡ་ཏེ་ནེ་ང་ཏང་མ་ནེ་སིང་གལ་མའིན་ཌེཌ་ཕོ་ཀས་ཅོ་གོ་ཤེས་པོ་ཁག་ཅན་དུག་ཅི་མོལ་ནོག། ངས་ཟེར་ན་སིང་གལ་མའིན་ཌེཌ་ཨིན་ཊེན་ཤན་བོ་ཁག་ཅན་དུག་སོང་ལེ། करना यही है। འོ་ཏེ་བོ་ཨའི་ཐིངਕ་ཨིམ་པོར་ཊེནཊ་དུག། བཊ་པླན་བི་བོ་ཏེ་ཕིའ་ཅི་ཟེར་ན་གོ་མའི་ལོ་ཁ་ཅིག་ཏང་ཡང་ཟེར་ན་ལེ། ཀྱུང་ཀི་སི་ལེ་བས་ཁོ་རང་ཉེ་རི་གཟིགས་ན་ཁོ་རང་དག་ས་ལ་པེཇ་ཁ་ཅིག་གི་སི་ལེ་བས་བོ་ཁོ་རང་ཡོང་དུག། तो उसको कवर करना है आपने। ལོ་གཉིས་ཐལ་ད་ནོར་མལ་སུ་ང་ཏང་ཧ་ལ་ལེ་ང་ཏང་ཇི་ནི་ཡས་ལེ་ཝེལ་ནིང་མ་ནོག། ང་མང་སྟེ་དྲག་པོ་མ་ནེ་མེད་པིན། ནོར་མལ་ལོ་པིན་ཧརཌ་ཝར་ཀིང་ཡོད་པིན། འོ་ཏེ་ཙོགས་སེ་ནོར་མལ་སི་ཊུ་ཌེནཊ་ཇི་ནི་ཡས་ཏ་ན་ 2 years ཐལ་ཅིག་འགོར་དུག་པྲེ་པ་རེ་ཤན་ན། उतना आप फुल्ली लगाओ। ཙ་ཙམ་ཞིག་པུ་ར་ཏོང་མ་ནེ་ཨིན་ཊེན་ཤན་ཅང་བསམ་པ་མ་ཏང་ཨིན་བ་མ་ཏང་དུག་སྟེ་སིལ་ཏེ་ཡོང་ཡང་ཟེར་ན་ལེ། उसके बाद जब आप अटेम्प्ट्स देते हो, ད་གོ་མ་ཨ་ཊེམཔཊ་ནང་མ་བིང་चलो ठीक है। སེ་ཀེནཌ་ཨ་ཊེམཔཊ་ནང་མ་བིང་ཐརཌ་ཨ་ཊེམཔཊ་ནང་མ་ནེ་མང་པོ་ཊའིམ་མང་མ་སལ། ཏེ་ངས་ཟེར་ན་ཏེ་ཊའིམ་མི་ཀ་ཨིན་ཊེན་ཤན་བོ་བོར་ཀི करना ये है, लेकिन प्लान B फिर सोचो। ཅི་ཟེར་ན་པད་སེ་ཀ་བང་མི་ལེབ་ཅེས་ཤང་ཆ་མ་གོས་ས་ལ་ལེ། ནང་ད་ཙེག་ང་ཏང་ཀྲི་ཊི་སི་ཛམ་ཡོང་དུག་པ་སོ་སའི་ཊི་ནང་གི་ཨིན་ན་སི་ལེན་དུག་སེ་ཅང་མ་ཅོ་ནོག་ཟེར་ཁན་ཅིག། ང་ཏང་ཕོག་ཅེས་པོ་ཨིན་ནོག། But as an aspirant ངས་ཟེར་ན་ཙ་པིག་ཞིག་འོ་ཏེ་ན་ཊུརུཐ་པོའང་སྟ་ཛད། एस्पिरेंट्स को भी मैं बोलूँगी। ཅི་ཏོང་ཞིག་ཊུརུཐ་ཡོད་ཟེར་ནོག་ཏེ་ནང་ཧ་ལ་ལེ། མང་སྟེ་ངི་ཡང་ཁུ་ར་མ་ཛད། प्लान B important हर किसी के लिए होता है। Just because you shift doesn't mean you were lesser than. आपने कम मेहनत की, आपने कुछ, ये मतलब नहीं है। बस मतलब है कि थोड़ा प्रैक्टिकल हो लो, आगे बढ़ जाओ हला। और लेकिन करते रहो साइड में हला। लंची का समय वेरी गुड नहीं होता है, कुछ करते हुए आगे बढ़ो। ཏེ་བོ་དུག་ལེ། ཀ་ས། ཀ་ཟ་རིག་འཛིན་ལགས་མོ་ལེ། ཏེ་ནེ་ད་ང་ཏང་སྒྲིག་རིམ་མེ་ཁག་གསུམ་པ་མི་མང་སི་དྲི་བ་ཕྱོགས་ལ་སྐྱོད་དེ་ནོག་ལེ། མི་མང་སི་དྲི་བ་མང་པོ་འདུག་པིན། ཏེ་ནེ་མང་པོ་ད་བཀྲ་ཤིས་བདེ་ལེགས་སང་ཞུས་ཏེ་འདུག་ནོག་ལེ། ཞུས་པ་སང་ཏེ་ནེ་ཚང་མའི་དྲི་བ་བོ་བོར་ཉན་ཅེས་མ་ནོག། ད་ཏེ་ནང་ནེ་དྲི་བ་ཁ་ཅིག་ངེ་རང་དོན་ལ་བོར་ནོག་ལེ། ཏེ་ནེ་ཚང་མའི་སང་སྔོན་ལ་དྲི་བ་བོ་པདྨ་ཨང་མའི་དྲི་བ་འདུག་གོང་ལེ། ཏེ་ནེ་ཇུ་ལེ་ཡ་ཅེ་ལེ། གོ་མ་ལ་ད་ཉེ་རང་ཀོང་གྲེ་ཅུ་ལེ་ཤན་ཞུས་ཏེ་འདུག་གོང་ལེ། ཏེ་ནེ་ཁོང་ཏེ་བོ་དྲི་བ་བོར་ཏེ་འདུག། ཉེ་རང་UPSC པྲི་པ་རེ་ཤན་མཛད་ཟ་ནེ་ཏེ་ནེ་སོ་ཤལ་མི་ཌི་ཡ་ཉེ་རང་བཀོལ་ལད་པིན་ན་ཞུས་ཏེ་འདུག་གོང་ལེ། གལ་ཏེ་སྐབས་བཀོལ་ལད་པིན་ན་ཏེ་ནེ་སོ་ཤལ་མི་ཌི་ཡ་བོའེ་ཉེ་རང་ང་ཌིས་ཊྲེཀ་མ་ཅོ་ལ་ཉེ་རང་ཏེ་ནེ་རོགས་སེ་ནང་ཀོ་ཀ་ཟུག་ཁྱོངས་པིན་ཞུས་ཏེ་འདུག་ལེ། ཀ་ས། ང་རི་ཇར་ནི་ན་ད་ང་ཅང་ག་ག་མེད་པིན་ལེ། སོ་ཤལ་མི་ཌི་ཡ་པད་སེ་བན་ཅོས་ཏེ་པིན་ཅི་ཚང་མ། པར་ང་ཏེ་ཡོང་སབ་ཇེག་ཊིབ་ཡོང་འདུག་ཨེག་ཅུ་ལི། ང་ཝེ་སེ་ཡང་ཨིན་ཊྲོ་ཝར་ཊེཌ་ཡོད་པིན་ལེ་ང་ལེ་ཕ་ལ། ཏེམ་ཞིག་མང་པོ་མི་བི་ཅང་ཉམ་པོ་ང་སོ་ཤལ་སར་ཀལ་ཡོད་དང་མེད་པིན་ལེ། ཏེ་བས་ང་མ་ནི་སེག་རི་ཕའིས་ཆེན་མིག་ཚོར་རང་མ་ཚོར་རི་ལི་ཐིག་ཐ། པར་ང་ཨི་ཟུག་ཨེས་པི་རེནཊས་རང་ཐུག་ཏེ་དག་ས་ཇར་ནི་ན who are selected now, who are officers. ཀའོ་ནེ་སོ་ཤལ་མི་ཌི་ཡ་ཡུས་ཅོ་ཡོད་པིན་ཧ་ལ་ལེ། ཁོ་ནེ་ཨེགས་པི་རི་ཡནས་པོ་སྟན་ན आप मैनेज कर सकते हो। कल तक ཡང་འོ་ཏེ་ཙོགས་སེ་མི་ཡོད་ན जिसको सोशल कनेक्ट चाहिए, कर सकते हो। ཁོ་ནེ་ཨོ་ཕི་སརས་གུན་ཕོ་ལོ་ཅོ་རུག་པིན་ཏེ་ཟ་ནེ། ཧ་ལ་ལེ་IAS officers, IPS officers. ཏེ་ཁོ་ན་ཕིཌ་པོ་ཁོ་ན་འོ་ན་ཐོང་ཏེ་ནོག་ཞག་དང་ཁོ་ནེ་ཅི་ཅོ་རུག་ཁོ་ནེ་ཅི་ཅོ་རུག། ཏེ་མ་ཨིན་སྤ་ཡ་རིང་ཆ་ཏེ་འདུག་པ་ཧ་ལ་ལེ་कि अच्छा मुझे यहाँ पहुँचना है, इसका ཞག་དང་རི་མའིནཌ་སོང་ཏེ་ནོག་པ། तो आप वैसे यूज़ कर सकते हो। तो सब्जेक्टिव है। ངའི་ཕི་ཡ་ང་པད་ཌིས་ཊྲེཀ་ཤན་མེད་དེ་ལ་ཅོ་ན་མ་ཉན་ན། अगर ཁོ་རང་ཨིན་སྤ་ཡར་ཆེན་ཆེན་མ་ཅུང་ཉན་ཅེས་ཡོད་ན་तो आप करो, वो भी ठीक है। ཤེས་ཤེས། ཀ་ས་ལེ། ཏེ་ནེ་དྲི་བ་གཉིས་པ་ཚེ་རིང་ཆོས་སྒྲོལ་ཁོང་ངི་དྲི་བ་འདུག་གོང་ལེ། ཏེ་ནེ་ཉེ་རང་UPSC པྲི་པ་རེ་ཤན་ནི་ཇར་ནི་ནང་གུ་ག་ཨི་ཟུག་མི་ཞིག་ཡོད་པིན་ན་ཀ་བོ་ལྟས་ཏེ་ཉེ་རང་ཏེ་ནེ་ཨི་གྲ་སྒྲིག་གུན་མཛད་པིན་ཞུས་ཏེ་གོང་ལེ། ཀ་ས་ལེ། UPSC ཇར་ནི་ཁོ་རང་བོ་ད་ངས་རེབ་ལི་ཀེཊ་སེ་ཀ་ན་མ་ཅོས་པིན་ཡ་ལེ། ཧ་ལར་ནིངས་ངས་ནན་ཏེ་ནོག་སྔན་མ་ཊོ་པར་ཊོགས་ནང་ཏེ་ཚང་མའི་ནང་ཁོ་ནེ་ཀོག་ཤི་ཟེར་འདུག་ཨི་རི་སོར་སེས་ཡུས་ཅོས་པིན་ན་ཚང་མ་ཏེ་བོ་ནན་པིན་སོ་ལེ། བཊ་ཇར་ནི་ཁོ་རི་ཕི་ཨིན་སྤི་རེ་ཤན་བོ་ཨེག་ཅུ་ལི་སི་ཝིལ་སི་ནེ་ཡིན་ཁོ་རང་མ་ནེ་ཤི་མ་ལན་ཌོལ་ངའི་མ་ནེ་མང་སེ་རི་ཝེར་ཅོས་ཙང་ལེ་ཁོ་ནེ་སོ་སའི་ཊི་ཕི་ཙམ་ཞིག་ལས་ཅོས་ལ་དྭགས་སི་ཕི་ཙམ་ཞིག་ལས་ཅོས། ཨོཕ་ཀོརས་ཁོ་ན་པདྨ་མ་ནེ་བི་བྷུ་ཤན་ཐོབ་ཏེ་ནོག་ད། ཏེ་ནེ་ཁོ་ནེ་ལས་པོ་ཧ་མེ་ཤ་སེ་ཨིན་སྤ་ཡ་རིང་ཅིག་ལུས་ཏེན་པེ་ལེ། ཀོག་ཤ་ལ་དྭགས་སི་ཧར་ནང་ངེ་ན་ཌི་ལི་ཝ་རི་ཅིག་ཅིག་ག་སོང་ཏེ་འདུག་ཧ་ལ་ལེ་ཤི་མ་ལི་ཉམ་པོ། ཏེ་འོ་ཏེ་ཙོགས་ཤིག་ལ་ཤི་ཅུང་ཡིན་ནོག་པིན་ཀའོ་སོ་སའི་ཊི་ན་ལེབ་བད། ད་ཏེ་བོ་ང་ཌོག་ཊར་ནི་ཡིན་མ་ནོག་ཧ་ལ་ལེ། मैं जो कर सकती थी वो मुझे लगा एडमिनिस्ट्रेशन है। ཏེ་ཁོང་ཨིན་སྤི་རེ་ཤན་ཙོགས་ཤིག་བོར་ཏེ་ང་ཨིན་ན་བཞུགས་པིན། तो डायरेक्ट कनेक्ट नहीं है लेकिन ཁོང་མ་རྒྱལ་ལ་ཨིན་སྤི་རེ་ཤན་ལག་པིན་ལེ། ཀ་ས། ཀ་ས། ཏེ་ནེ་དྲི་བ་གསུམ་པ་འོང་ལེ། དཀོན་མཆོག་རབ་བརྟན་ནི་དྲི་བ་འདུག། ཏེ་ནེ་ཇུ་ལེ་ཡ་ཅེ་ལེ། ཀོང་གྲེ་ཅུ་ལེ་ཤནས། ཏེ་ནེ་ལ་དྭགས་ཀྱི་ཆེ་བ་སྐེད་ལ་ཁྱེར་ཅེས་སི་ཕི་ཡ་མ་ནེ་བཀྲ་ཤིས་བདེ་ལེགས་ཞུས་འདུག་འོང་ལེ། ཏེ་ནེ་ཁོང་ངི་ཀོས་ཅན་བོ་ཏེ་ནེ་ IAS ཨོ་ཕི་སར་ཞིག་ཡིན་ན་ཏེ་ནེ་ཁོང་སྤི་རི་ཅུ་ཨལ་ཡོང་དགོས་ཤེས་པོ་ཙམ་ཞིག་ཁག་ཅན་འདུག། ཉེ་རང་ཅི་བསམ་རང་འོང་འདུག། ཀ་ས་ལེ། སྤི་རི་ཅུ་ཨ་ལི་ཊི་ད་ངའི་བསམ་པའི་ནང་སིརཕ་ IAS ཨོ་ཕི་སར་མན་ཏེ། གོང་ས་ཆེན་མོའི་ཀ་ཀ་ཨོ་ཕི་སར་ཞིག་བཞུགས་སོང་ན་ངའི་བསམ་པའི་ནང་ཁག་ཅན་ཡིན་ནོག་ལེ། To a level. ཀན་ཊྲི་ནང་ང་ཏི་ལོས་མང་པོ་ཀྱག། ཨོབ་ཇེག་ཊིབ་ལི་ལྟས་ཏེ་ཁེ་ན་ལོ་བོ་སར་ཊན་ཝེ་ཞིག་ན་ཨིམ་པི་ལི་མེནཊ་ཅོ་ཅེས་པོ་ཆ་ནོག་པ་ལ་ལེ། པར་སྤི་རི་ཅུ་ཨལ་ཏེ་གའིཌ་པོ་འོ་ས་ནོག་ས་མ་རང་ངེ། ཇེ་སེ་ན་ང་ཏང་མན་ལོ་ཟེར་གི་ཡ་ཆ་ཙོང་ཞིག་མར་ཌར་ཅོས་སང་སྟོ་ཁོ་ཇེལ་ལ་ཏོང་། ད་འོ་ཏེ་མར་ཌར་པོ་ཀ་སར་ཀམ་སི་ཊེན་སེས་ན་སོང་ཏོག། ད་ཅིག་ཅིག་ཡ་མན་ལོ་ཧ་ཅུ་སུ་ཞིག་ཊོར་ཅར་ཅོ་འགྲོ་ཁ་གལ་ཏི་སུ་སོང་ཏེ་འགྲོ། ཏེ་ཡོང་ཅན་ཏེ་མོ་རལ་ཀམ་པས་པོ आप समझ सकते हो जब when you are spiritual enough. རང་ཡིན་ནང་ཁུལ་ལྟ་ཉན་ནིན་རང་སང་ཆེན་མོ་ཨེན་ཊི་ཊི་ཞིག་ཉེ་རང་ཧ་གོ་ཉན་ནིན་ཏེ་ཟ་ནེ་མ་ནེ་ཏེ་ཨོ་ཝར་ཨོལ་ཀོམ་པི་ལེག་སི་ཊི་བོ་ཧ་གོ་མ་ནོག་ས་མ་རང་ངེ་སུ་ཞིག་ཨོ་ཕི་སར་ཞིག་ཡིན་ན། ཏེ་བས་ངེ་ས་མ་རང་ཀུག་ཞིག་གོང་ས་ཐེམ་པེ་གི་ན་སྤི་རི་ཅུ་ཨ་ལི་ཊི་ཊཆ་པོ་ད་ཨིམ་པོར་ཊེནཊ་ཡིན་ནོག་ས་ལེ། མོ་ར་ལི་ཊི་བོ་ཧོལ་ཅོ་ཅེས་སི་ཕི་ཡ། I think that's important. ཀ་ས། ཏེ་ནེ་དྲི་བ་བཞི་པ་བོ་བསྟན་འཛིན་ནོར་བུའི་དྲི་བ་འདུག་གོང་ལེ། ཏེ་ནེ་ང་ཏང་ UPSC པྲི་པ་རེ་ཤན་ཅོ་ཟ་ནེ་ཏེ་ནེ་སྨརཊ་ཝརཀ་ཧརཌ་ཝརཀ་ཉིས་ཀའི་ནང་ནེ་ཀ་བོ་ཁག་ཅན་འདུག་ཞུས་འདུག། ཀ་ས། ཡུ་ངེ་ང་ལ་ལན་ཅིག I think ཨེ་ཌྲེས་ཅོས་ཏེ་ནེ་ལེ། ངེ་ཡང་དག་ས་ཏེ་ན་ཡང་གོ་ནི་ཟེར་གི་ UPSC ན་སིང་གལ་ཅང་ཟུག་ཤིག་མི་རུག་ས་ལེ་ཕོར་མུ་ལ་གི་ཨིན་ནའོ་ནོག་ཟེར་ཤེས་ཤིག། मिडिल पाथ होना चाहिए। हार्ड वर्क པོ་ཕའུན་ཌེ་ཤན་ཡོང་འདུག་ཡ་ལེ། ཨིན་ན་གོ་མ་སི་ལེ་བས་ཚར་ཚར་ཞིག་ཙམ་ཞིག་རིང་མོ་སི་ལེ་བས་ཧ་ལ་ལེ་ཙམ་ཞིག་ཉེ་རང་ཨརས་པུཊ་ཅོ་ས་ཏེ་པུ་ར་ཧརཌ་ཝརཀ་ཨིན་ནོག། बहुत हार्ड वर्क लगता है उसमें। འོ་ཏེ་ཀམ་པི་ལིཊ་སོང་སྟེ་སྟིང་ནེ་ད་ཨེག་ཛམ་སི་ཊེཇ་ག་ལེབ་བ་ཅིག་པོ་ནེ་འོ་ཏེ་ཨེག་ཛམ་མེ་པེ་པར་རེ་ཀ་ཉེ་རང་ཀ་ཟུག་རེ་པི་རི་ཛེནཊ་ཅོ་ཏེ་རང་ནོ་ལེཇ་པོ་ वहाँ स्मार्ट वर्क चलता है। ཅི་ཟེར་ན་ཏེ་ན་སིརཕ་ཏེ་མ་ནོག་ཀི་ཨབ་ལིག་ཀྱ་རེ་ཧོ། ཉེ་རང་ཀ་ཟུག་པི་རི་ཛེནཊ་ཅོ་ཏེ་སི་ཊྲག་ཅར་ཀ་ཟུག་ཡོད། འོ་ཏེ་ན་ཌའི་གྲམས་ཡོད་ད་མེད། आप एग्ज़ाम्पल्स कैसे लिख रहे हो, those things, वो स्मार्ट है। ཀྱོང་ཀི་ཝར་ཌི་ཀོན་ཊེནཊ་སྤེས་ཊའིམ་ཀོན་སི་ཊྲེན་ཡོང་ནོག་པ་ལ། འོ་དེ་ཀོན་ཊེནཊ་པོ་ཀོ་ཤ་ངི་རི་པོར་ཊ་ཅོ་བ་ཧ་བོཧོད་སྨརཊ་ཝརཀ་ལག་ཏ་ཧེ། ཨིན་ཊར་བིའུ་སི་ཊེཇ་ཀ་མ་ནེ་ཙམ་ཞིག་སེ་ལེན་འཇིག་རྟེན་པོ་གང་མེད་སྐོར་ལ་ཅིག་དྲི་ན་འགྲིག་ཏ་ནོག། འོ་དེ་ན་སྨརཊ་ཝརཀ་ཨཔ་ནེ་ཌེཕ་མེ་ཀྱ་ལི་ཁ་ཧེ། ཨཔ་ཀོའི་ཀི་ཝརཌ་ཐྲོ་ཀར་སག་ཏེ་ཧོ་ཀྱ་ཁོ་ནེ་ནེ་ནེ་ཡོང་ཅེ་མ་ན། འོ་དེ་ཙོགས་སེ་སྨརཊ་ཝརཀ་ཨིམ་པོར་ཊེནཊ་འདུག། དོ་ནོ་ལེ་ཀེ་ཅ་ལོ། མ་ཏལབ་ཅང་སིང་གལ་ཧེན་ཌེཌ་ཀི་མ་ནེ་མི་རུག་ལེ། ཀ་ས་ལེ། དེ་ནེ་གཞན་དྲི་བ་མང་པོ་ཞིག་འདུག། འོ་ད་དེ་ནང་ནེ་དྲི་བ་ཐ་མ་དྲི་བ་ལྔ་བོར་ཁན་ཅོས་སེ་དྲི་བ་ཐ་མ་ཞུ་ནོག་ལེ། དེ་ནེ་སྐར་མ་འགྱུར་མེད་དེ་དྲི་བ་འདུག། འོ་དེ་ནེ་ཁོང་ངི་ཏུ་ཞུས་ཏེ་འདུག། གལ་ཏེ་སྐ་ད་ཉེ་རང་ཨེཌ་མི་ནི་སི་ཊྲེ་ཤན་ནང་སྐྱོད་དེ་ན་དེ་ནེ་ཉེ་རང་ངི་དེ་ནེ་དང་དེ་རིང་ལ་དྭགས་སི་ནང་ཀུ་ལ་དྭགས་སི་མོ་ཌརན་ལ་དྭགས་པོ་སྣའི་ནང་བོར་ཏེ་ནང་དེ་ནེ་ལ་དྭགས་ཀྱི་ཊྲེ་ཌི་ཤན་ཀལ་ཅར་དེ་ན་ཙོགས་ལ་ང་ཏང་ཁོར་ཡུག་ཡོད་དེ་ནོག། ཨི་ཀོ་ནོ་མི་ཚང་མ་སྣའི་ནང་བོར་ཏེ་ནང་བེ་ལེན་སི་སས་ཊེ་ནེ་བལ་ཌི་ཝེ་ལོབ་མེནཊ་ཅིག་ཀ་ཟུག་མཛད་དེ་ཅུས་ཏེ། ཀ་ས། ཨན་ཕོར་ཅུ་ནེ་ཊི་ལི་ང་རང་ང་ཏང་ཨེཌ་མི་ནི་སི་ཊྲེ་ཤན་ I don't think སརབ་ཅོ་ཅེས་ཤིག་ཆའོ། At least with this attempt. But ཨེཌ་མི་ནི་སི་ཊྲེ་ཤན་ཁོ་རི་ཐོག་ནེ་ང་ཏི་བསམ་པ་བཏང་ན་བོཧོད་ཨེ་ཝེ་ནིའུས་ཧེ། As an officer བསམ་པ་བཏང་ན་དེ་ནོག་ལེ་ཀི་ཙམ་ཞིག་དག་ས་ང་ཏི་ཀན་ཊྲི་ན་ལོས་ཡོད་ཐ་ལ་ལེ། དེ་ཕེ་ཝ་རེ་བལ་ཡོད་དེ་ནོག་ towards sustainability. པྲོབ་ལེམ་འོང་འདུག་ཨིམ་པི་ལི་མེན་ཊེ་ཤན་ནི་ཀ་ཧ་ལ་ལེ། ང་ཏི་ཨེན་ཝའི་རོན་མེན་ཊ་ཨིམ་པེཀ་ཊ་ཨེ་སེས་མེན་ཊ་ཨེཀཊ་གུན་ལྟ་ན་ཡ་མ་ནེ་ང་ཏི་ཊྲའི་བལ་ཨེཀཊ་གུན་ལྟ་ན་དེ་ཚང་མའི་ནང་ང་ཨོ་ཝར་ཝེལ་མིང་ལི་དེ་ཡོང་འདུག་ཀི་ཨཔ་པྲོ་ཊེཀ་ཀར་སག་ཏེ་ཧོ། ཡུ་པྲོ་ཊེཀ་ཤན་སའིཌ་ལ་མ་འདུག། ལེ་ཀིན་ཇབ་ཨཔ་ཨིམ་པི་ལི་མེན་ཊ་ཀར་ནེ་པེ་ཨ་ཏེ་ཧོ་དེ་ཊའིམ་ཀ་ང་ཏི་ལོ་བིས་ཡོང་ནོག་པ་ཧ་ལ། ད་ཧོ་ཊེ་ལི་ཡརས་ལོ་བི་ཡ་ཁོ་ནེ་ཙམ་ཞིག་ཨིན་ཕུ་ལུ་ཨེནས་ཆ་རུག། དེ་ཀ་ནེ་ཊིལ་ཊ་ཆ་ཅེས་མ་ན་ལེ་བེ་ལེན་སིང་ཝང་བ། ཏོ་ཨ་གར་ཨཔ་ཨེ་སེ་ཨོ་ཕི་སར་ཧོ་ཀ་བོ་ལ་ང་ཏང་ར་ཡུལ་ལ་ང་ཏི་རི་ཨོ་ཕི་སར་ཡོད་ན་ངས་བསམ་ར་ཏེ་ཨོཕ་ཀོརས་མ་ནེ་རྒྱ་ལ་ཨིམ་པེཀ་ཊ་ཆ་ནོག། ཇེ་སེ་ན་ཨི་ཀ་ང་ཏང་འདུག་སེ་ནོག། ང་ཏང་པ་ཏ་ཧོ་ཏེ་ནོག་ཀི་ཧ་མ་ར་ཀལ་ཅར་ཀེ་ས་ཧེ། ཀིས་ཝེ་མེ་པྲོ་ཊེཀ་ཀི་ཡ་ཇ་སག་ཏ་ཧེ། མང་སྟེ་ཨི་ཕེག་ཊིབ་ཀ་ཀ་ཝེ་ན་ཆ་ཁྲེ་ཅེ་ནོག། འོ་ཏེ་ནང་ཨི་ལོ་བོ་ཉམ་པོ་བཏང་ཉན་ན་ཏོ་ཕིར་བོཧོད་ཨ་ཆེ་སེ་པྲོ་ཊེཀ་ཧོ་སག་ཏ་ཧེ། སས་ཊེ་ནེ་བལ་ཝེ་ནང་ལ་དྭགས་གྲོ་ཅོ་ཉན་ཅེས་སི་ཕིའ་ལ་དྭགས་པ་ཨོ་ཕི་སར་ཅིག་ཨིན་ན་ལོ་གུན་ཨིམ་པི་ལི་མེན་ཊ་ཅོ་ཅེས་སི་ཕིའ། I think that would be the perfect combination. ཏེ་ཕིའ་མ་ནེ་རྒྱ་ལ་ཉམ་པོ་ཉན་ནོག། ད་ཨན་ཕོར་ཅུ་ནེ་ཊི་ལི་ང་ཏང་ I don't think ཨེཌ་མི་ནི་སི་ཊྲེ་ཤན་མེ་ཧོང་གི། བཊ་ཧ་ I think it's very doable. ཀ་ས་ལེ། ཀ་ས་རིག་འཛིན་རང་ངོ་ལེ། ཏེ་ནེ་ད་སྟིང་མཇུག་པའི་ཀ་ཏེ་འོ་ཞུ་ཅེས་རང་ངོ་ལེ། ཉེ་རང་ང་ཞེ་ཨི་གར་སྟེགས་བརྒྱུད་དེ་ཏེ་ནེ་ UPSC ད་གྲ་སྒྲིག་ཅོ་ཁན་ནི་ང་ཏང་སློབ་ཕྲུག་ཡོད་འགྲོ། ཁོང་གུན་ནི་ཕིའ་ཞུ་ལོན་ཅི་ཡོད། ཏེ་ནང་ཉམ་པོ་ཏེ་ནེ་ལ་དྭགས་སི་སྤྱི་ཚོགས་སི་ཕིའ་ཞུ་ལོན་ཅི་ཡོད་འོང་ལེ། ཀ་ས་ལེ། གོ་མ་ད་ངའི་ཨེས་པི་རེནཊ་ཀོ་མིའུ་ནི་ཊི་ཡ་ཞིག་ཟེར་ཉན་ལེ། ང་རང་ཨེས་པི་རེནཊ་ཞིག་ལུས་ཏེ་ནོག་ཧ་ལ་ལེ། ངའི་ 5 ཡརས་ནང་སྐྱག་པུ་ར་ཨིན་ན་ཨེས་པི་རེནཊ་ཨི་ཟུག་ཀོ་མིའུ་ནི་ཊི་ཁོ་ན་མེ་ན་འདུག་སྟེ། ཨོ་ནེས་ཊི་བོ་ཚང་མའི་སང་ང་ལ་ངས་ཧ་མེ་ཤ་ཟེར་ད་ལ་ལེ། Be honest with yourself. आप 12 घंटे बैठ रहे हो, 4 घंटे पढ़ रहे हो, नहीं होगा। इतना डंडा एफर्ट तुम जितना चाहिए, मतलब आप जितना दे सकते हो दे दो, पूरा जान लगा दो। आप 5 साल दे रहे हो हाला, लाइफ ཚང་མའི་སང་པྲའིམ་ཡརས་ནང་ནེ་ཕིངས་ཏེ་ངའི་ཡར་གུན་དང་སོང་། ཏེ་ཝརཐ་ཆ་ཅུག། རང་ལ་རང་དྷོ་ཀ་མ་བཏང་། རང་ཡི་དྷོ་ཀ་བཏང་ན་ཏོ་ཕིར་ཡང་ཚང་མའི་ཨེས་པི་རེནཊས་ཀ་སི་རི་ཡས་ཡང་འགྲོ་ཁོའང་ནགས་སོང་ཆེན་འདུག་ས་ལེ། Please be very very serious and please be very honest about what you are doing. ངས་འོ་ན་ཟེར་ཡ་ལེ། གལ་ཏེ་སྐད་ངའ་ཧེལཔ་གོ་ཤེས་སོ་འགྲོ་ཡ་ཕིར་གའི་ཌེནས་གོ་ཤེས་སོ་འགྲོ་ཧ་ལ་ལེ། ངས་ང་རི་མེལ་ID་བཏང་སེང་། rigzena@ymail.com, rigzena@ymail.com. ཨི་ཀ་ཉེ་རང་ང་མེལ་སལ་ནང་འགྲིག། ངས་ཙམ་ཉན་ཊྲའི་ཅོ་ཨིན། ངས་པུ་ར་ཀམ་པི་ལིཊ་ཅོས་ཏེ་ཨན་སར་ཅོ་ཅེས་སི་ཕིའ་ཧ་ལ་ལེ། ཨོར་ངས་ཨིན་ཕིའུ་ཅར་ངས་ཨེས་པི་རེནཊ་ཀོ་མིའུ་ནི་ཊི་ཡང་ཌི་ཝེ་ལོབ་ཅོ་ཨིན། ཀ་ན་ང་ཡ་རང་ཙམ་ཞིག་ཨེགས་པི་རི་ཡནས་ཡོད། ངས་ཡང་ཨོ་ཕི་སར་སང་ཁྱོན་ཁོ་ཡ་ཧེལཔ་ཅོ་ཅེས་སི་ཕིའ། I'll develop it very soon. तो आपके लिए तो यही कहूँगी हाला, please be honest, keep working hard. ང་ཏང་མ་ཉུང་ན་འདུག་ཧ་ལ་ལེ་ཨིན་ཨི་པུལ་བི་ན། So let's make it work. སོ་སའི་ཊི་ཕིའ་ཁག་ཅན་ངས་ཏེ་བོ་ཟེར་ཡ་ལེ། ཇབ་ང་ཡ་ཇར་ནི་ན་ཡོད་འགྲོ་ཏེ་ཊའིམ་ཀ་སཔོར་ཊ་ཅོ་ཁན་མང་པོ་ཡོང་མི་རུག་ས་ལེ། ཇབ་ད་ཕའི་ནལ་ཧ་ལ་གློ་རི་ན་ཆ་ཏེ་ནེ་ཏབ་ཏོ་ of course people support a lot. སོ་སའི་ཊི་ལ་འོ་ན་ཟེར་གི་ཨེས་པི་རེནཊ་ཅིག་ཕྲུ་གུ་ཞིག་སི་ལ་ཐོན་ཅིག་གུ་ནེ་ཁོ་མང་པོ་ཀུ་ཨེས་ཅན་མ་མཛད། Already just the fact ཀི་ཁོ་ཨི་ཟུག་ཨེག་ཛམ་ཅིག་ཕིའ་སིལ་ལེ་ཟེར་ཅེས་པོ་ཁོ་རང་ཧིམ་མད་ལ་ཤི་ནོག་ས་ལེ། ཀགས་པོ་ཡ་རག་དོག་ཅེས་མང་པོ། མ་ཏལབ་ you don't know how hard it is. ད་འོ་ཏེ་བོའི་ཁ་ཐོག་པེ་ར་ངས་ཡང་པྲེ་ཤར་སལ་ན་ཀི་ད་ཅི་ཅོ་ཨིན་འདུག་སེ་ནོག། ཆུན་ལ་སིལ་ཨིན་འདུག་སེ་ནོག། ཡེ་སབ་ཕ་ན་མ་ནོག་ས་ལེ། उसने किसी का मर्डर नहीं किया है। ཁོ་རང་ལའིཕ་ནང་ནེ་ཙ་པིག་ཞིག་ཊའིམ་ཕིངས་ཏེ་ཁོ་རང་སབ་མིཊ་ཅོ་ཨིན་སམ་ཏེ་ནོག། करने दीजिए, क्या जा रहा है ཧ་ལ། མ་ནེ་ཅོ་ཅུག་མ་ཧ་ལ་རྒྱ་ལ་ཟུག་ཤི་ནོག། ཏེ་ནེ་བས་ཏེ་ན་ཟེར་གི་ please support them. སཔོར་ཊ་ཅོ་མ་ཉན་ན་ཁོ་ན་ཌི་མོ་ཊི་ཝེཊ་མ་ཅོ་ལེ་བས། It's a cream of the country, they know what they're doing. ཏོ་ཁོ་ན་བས་འོ་ན་ཏེ་སྤེས་པོ་སལ། ཏེ་ནེ་ I think ཧ་ we'll have wonderful officers coming in the future. ཀ་ས་རིག་འཛིན་ལ་མོ་ལེ། ཏེ་ནེ་ ཉེ་རང་དུས་ཚོད་རིན་ཅན་ཕིངས་སེ་སྐྱོད། ཏེ་ནེ་ང་ཞའི་དྲི་བ་ཙམ་ཞིག་ཡོད་ན་ཏེ་ནེ་ཉེ་རང་མ་སལ་སལ་ད་ཏེ་ལན་སལ་ལོང་ལེ། ཏེ་ནེ་ཉེ་རང་ཡང་སྐྱར་བཀྲ་ཤིས་བདེ་ལེགས་ནང་ཉམ་པོ། ཏེ་ནེ་ང་ཞའི་སྒྲིག་རིམ་མི་ཁ་སྐྱོད་ཅེས་སི་ཕི་ཡ། ཏེ་ནེ་མ་ཧཱ་བོ་དྷི་པཱ་ར་མི་བུག་ཤོབ་ནེ་ང་ཞའི་ཕྱོགས་ནེ་སྐུ་སྐྱེས་ཆུང་ངུན་ཞིག་ལེ། ཀ་ས་ཀ་ས། ཏེ་ནེ་རིག་འཛིན་དབང་མོ་ལེ་ཡང་སྐྱར་ཇུ་ཞུས་ཏེ། ཏེ་ནེ་མི་མང་ལྷན་རྒྱས་སྟིང་མ་གཟའ་སྤེན་པ་ཡང་སྒྲིག་རིམ་ཇུ་ཁུ་ཏེ་མཇལ་ཨིན། ང་ཞ་དགོངས་པ་སལ་ལེ་ཇུ་ལེ།